ܫܠܡܐ ܘܚܘܒܐ ܘܐܝܩܪܐ ܠܟܠܘܟܘܢ ܚܙܝܢ̈ܐ ܡܝܩܪ̈ܐ ܒܟܠ ܕܘܟܐ ܕܝܬܘܢ. ܠܦܘܬ ܝܨܝܦܘܬܐ، حرص، ܕܐܗܐ ܚܘܪܙܐ ܕܝܗܒܠܬܐ ܕܦܪܣܬ ܒܝܢܬ ܥܕܢܐ ܘܥܕܢܐ ܩܐ ܥܠܝܡ̈ܐ ܕܡܚܙܝ ܡܐ ܐܝܬܠܗܘܢ ܡܢ ܥܒܘܕܘܝܬ̈ܐ ܓܘ ܚܩܠܐ ܡܫܚܠܦܐ. ܗܕܟܐ ܐܪܚܐ ܕܚܠܩܬܐ ܕܐܕܝܘܡ ܝܘܡܐ ܝܠܗ ܚܕ ܥܠܝܡܐ ܟܫܝܪܐ ܘܡܚܦܛܢܐ، نشط ومجتهد، ܒܙܘܕܐ ܡܢ ܚܕ ܓܒܐ، في أكثر من جانب، ܘܥܠ ܪܫܗ ܐܡܢܐ ܕܒܝܡܐ، فن المسرح، ܘܐܦ ܝܘܕܥܐ، الإعلام، ܘܐܝܬܠܗ ܚܕܟܡܐ ܡܫܘܬܦܝܬ̈ܐ ܦܪ̈ܝܫܐ ܓܘ ܕܐܢܝ ܓܓܠ̈ܐ. ܐܪܚܐ ܕܚܠܩܬܐ ܕܐܕܝܘܡ ܡܢ ܚܘܪܙܐ ܕܣܘܘܕܐ ܕܝܠܢܝܐ ܝܠܗ ܐܡܢܐ ܒܝܡܝܐ، الفنان المسرحي، ܘܝܘܕܥܝܐ ܥܠܝܡܐ، الإعلامي الشاب، ܡܝܩܪܐ ܗܕܝܪ ܟܘܢܕܐ. ܟܠ ܐܝܩܪܐ ܡܩܒܠܚ ܠܘܟ ܒܫܝܢܐ ܥܙܝܙܐ ܡܝܩܪܐ ܗܕܝܪ ܓܘ ܕܐܗܐ ܣܘܘܕܐ ܕܝܠܢܝܐ. ܫܘܪܝܐ ܗܘܝܬ ܒܣܝܡܐ ܪܒܝ ܫܠܝܡܘܢ ܠܕܗܝ فرصة ܕܗܘܢ ܡܢܘܟ ܓܘ ܕܚܠܩܬܐ ܕܐܝ ܚܘܪܙܐ، ܘܗܡ ܗܕܟ ܫܠܡܝ ܘܐܝܩܪܝ ܬܘ ܟܠ ܐܢܝ ܕܚܙܝ ܠܢ ܘܬܢܝ ܦܠܚ̈ܐ ܕܚܘܪܙܐ ܕܝܕܘܟ. حقيقة ܐܢܐ ܚܕ ܡܢ متابعين ܝܠܗ ܚܘܪܙܐ، ܕܐܝܡܐ ܚܙܢ ܘܐܝܒܗ تنوع بين شخصيات شباب، بين ܕܐܢܝ ܕܐܝܬ خبرة كبيرة ܓܘ ܕܦܠܚ̈ܐ ܕܝܕܘ. ܗܘܝܬ ܒܣܝܡܐ كبيرة. ܒܣܝܡܐ ܐܦ ܡܝܩܪܘܬܘܟ ܕܗܘܐ ܠܘܟ ܐܪܚܐ. ܐܚܪܢܐ ܐܢܐ، ܡܝܩܪܐ ܗܕܝܪ، ܐܝܟ ܕܐܡܝܪܝ ܓܘ ܕܐܗܐ ܥܘܬܕܐ، مقدمة، ܝܥܢܝ ܓܘܢܐܝܬ ܪܒܐ ܓܗ̈ܐ ܡܣܬܩܒܠܚ ܐܪ̈ܚܐ ܕܗܘܝ ܒܥܘܡܪܐ ܕ50 ܘ60 ܘ70، ܐܢܝ ܝܠܗܘܢ ܡܪ̈ܝ ܚܐܪܘܝܬ̈ܐ، خبرات، ܘܐܝܟ ܕܐܡܪܚ ܒܥܪܒܝܐ ܝܠܗܘܢ خير وبركة، ܝܠܗܘܢ ܡܠܦܢ̈ܐ، أساتذة ܕܝܢ. ܗܪ ܕܗܝ ܥܕܢܐ، ܝܥܢܝ ܒܝܠ ܟܘܬܪܐ ܬܠܬܐ ܚܠܩܝܬ̈ܐ ܐܢܢܩܝܬܐ ܝܠܗ، ܐܢܐ ܒܚܙܝܢ إنه ضروري ܝܗܒܚ ܦܪܣܬ ܐܦ ܩܐ ܥܠܝܡ̈ܐ. ܣܒܒ ܥܠܝܡ̈ܐ ܐܢܝ ܝܠܗܘܢ ܐܣܐ، ܐܢܝ ܝܠܗܘܢ أساس ܕܕܥܬܝܕ، ܗܠܒܬ، ܕܩܐܡ ܐܡܪܢ ܘܕܥܬܝܕ. ܩܐ ܒܘܬ ܗܕܟܐ ܒܚܕܝܐ ܝܘܚ ܐܕܝܘܡ ܝܘܡܐ ܕܝܘܬ ܥܡܢ. ܡܝܩܪܐ ܗܕܝܪ، ܐܢܬ ܦܝܫܐ ܝܘܬ ܝܕܝܥܐ، معروف، ܓܘ ܚܕ ܣܗܡܐ ܡܢ ܡܨܥ̈ܐ ܕܥܡܢ، ܒܚܘܦܛ̈ܐ، نشاطات ܕܝܘܟ. ܐܝܢܐ ܐܡܪܚ ܩܐ ܚܙܝܢ̈ܐ ܕܠܐ ܝܕܥܝ ܠܗ ܗܕܝܪ ܟܘܢܕܐ، ܕܐܟܝ ܡܩܪܒܬ ܓܢܘܟ؟ ܐܢܐ ܗܕܝܪ ܨܒܚ ܟܘܢܕܐ، ܡܢ ܥܢܟܒܝܢ، ܝܥܢܝ ܐܡܪܘܟ ܩܪܝܐ ܕܝܕܝ، ܠܐ، ܠܐ ܟܒܬ ܐܡܪܬ ܝܠܝܕܘܬܐ ܕܟܡܐ ܝܘܬ ܟܝܢܝܬܐ. ܡܘܠܝܕ 1987، 1987. ܦܐ ܥܒܪ ܗܘܐ ܠܝ معهد، ܝܥܢܝ معهد إدارة، ܝܥܢܝ معهد، ܐܡܪܘܟ المعهد التقني الإداري الإعلام، قسم إعلام. ܒܬܪ ܕܪܝܫܐ ܡܢ معهد ܥܒܝܪܝ ܐܠ كلية التقنية الإدارية، ܗܡ قسم تقنية الإعلام. ܘܗܡ ناشط ܝܘܢ ܘܦܠܚܢ ܓܘ ܕمجال المسرح ܡܢ ܥܘܡܪܝ ܐܡܪܘܟ 10 ܫܢ̈ܐ ܥܘܡܪ. ܪܒܐ ܨܦܝܝ. ܐܝܟ ܕܝܕܥܢ ܡܢ ܡܬܒܥܝܬ̈ܐ، متابعات ܕܝܕܝ، ܐܢܬ ܐܡܝܪܘܟ ܥܒܝܪܘܟ معهد تقني ܕإعلام ܘܒܬܪ ܗܕܟ كلية تقنية ܕإعلام، ܐܝܢܐ ܫܘܪܝܐ ܕܝܘܟ ܝܗܘܐ ܓܘ ܒܝܡܐ، ܓܘ مسرح. ܗܕܟ. ܡܢܗܪܢ ܒܘܬ ܕܐܝܐ ܡܫܪܝܬܐ ܘܚܕܟܡܐ ܡܫܪܝܬ̈ܐ، محطات مهمة ܓܘܗ. ܐܢܐ ܩܕܡ ܡܚܟܘܟ ܠܦܠܚܐ ܓܘ ܕܒܝܡܐ، ܐܢܐ ܗܡ ܥܓܒܐ ܠܝ كبيرة ܝܘܢ ܗܘܐ ܓܘ ܕمعهد فنون جميلة، قسم المسرح. لكن ܚܢܟܐ ظروف ܠܐ ܝܠܗ ܒܝ، ܝܥܢܝ ܝܘܢ ܓܘ ܕمعهد. ܦܐ بعد فترة ܥܒܪ ܗܘܐ ܠܝ للإعلام. ܦܠܚ ܠܝ ܓܘ ܕܒܝܡܐ ܕܥܕܬܐ، مسرح الكنسي، ܒܫܘܪܝܐ ܕܝܕܝ، ܡܢ ܐܚܢܝ، ܝܥܢܝ، ܥܘܡܪ ܐܡܪܘܟ 10 ܫܢ̈ܐ ܘ11 ܫܢ̈ܐ. ܓܘ ܕܥܕܬܐ ܦܠܚܘܚ ܗܘܐ ܒتعليم مسيحي، ܦܐ ܡܩܕܡ ܗܘܐ ܠܢ ܬܪܝ ܬܠܬܐ مسرحيات دينية. ܐܢܐ ܡܢ ܙܥܘܪܘܬܐ ܐܝܬ ܗܘܐ ܠܝ موهبة، هواية، ܓܘ ܚܕ فطرة ܐܡܪܘܟ ܓܘ ܕܐܝ مجال، ܓܘ ܕمسرح. ܒܣ ܐܡܪܘܟ الواقع ܕܥܒܪܝ ܓܘ ܕܦܠܚܐ ܕܒܝܡܐ، ܓܘ ܕمسرحية ܠܘܓܙܐ ܕܘܪܕܐ، ܒܚܫܒܬܝ ܒ2006 ܗܘܐ، لغز الورد، لغز ܕܘܪܕܐ. 2006 ܡܦܩܢܐ ܪܒܝ لطيف نعمان ܐܘܢ ܝܗܘܐ. ܫܠܡܢ ܘܐܝܩܪܢ ܛܠܗ. أكيد ܫܠܡܢ ܘܐܝܩܪܢ. ܐܝܐ ܐܡܪܘܟ ܒܫܘܪܝܐ ܕܝܕܝ ܝܗܘܐ ܓܘ ܕܝܗ، ܒ2006 ܟܡ ܐܪܕܚ ܐܡܪܚ ܠܗ ܒܥܪܒܝܐ الانطلاقة. أكيد، أكيد. ܒܫܘܪܝܐ ܕܝܕܝ، انطلاقة ܕܝܕܝ ܐܡܪܘܟ ܡܢ ܕܐܝ مسرحية ܝܗܘܐ. ܘܚܪܝܐ ܩܕ ܦܠܚ ܠܢ ܓܘ ܕܐܝ مسرح، ܝܥܢܝ لأنه ܝܕܥܬ ܐܝ مسرح، صح ܩܪܝܐ ܐܝܬ ܠܗ دوره أكاديمي، لكن الفطرة والموهبة ܐܝܬ أساس. فܐܚܢܝ، المخرج دائما ܩܡ ܓܒܐ ܐܢܝ عناصر ܕܓܘܢܩ̈ܐ ܐܢ ܐܝܬ ܗܘܐ موهبة. ܘلأنه ܡܦܩܢܐ، بالحصيلة النهاية ܐܘܢ ܟܠܘܟ رؤوس نقاط ܐܡܪܚ ܠܗ ܐܘ ܟܠܘܟ ܚܕ فكرة، والممثل اللي يؤدي دور ܕܝܗ بشكل جيد. فܡܢ ܕܐܝ مسرحية ܕܝܢ ܟܡ ܚܙܝ ܠܢ غير ܡܦܩܢ̈ܐ ܘܟܡ ܚܙܝ ܠܢ غير ܐܢܫ̈ܐ، فܡܫܘܕܪܗ ܒܬܪܢ ܦܠܚܘ ܓܘ ܕأعمال مسرحية ܚܕܬܐ. ܚܪܬܐ ܦܠܚ ܠܢ ܓܘ ܕܐܡܪܚ نصوص محلية ونصوص مترجمة من عربية ܬܐ ܠܫܢܐ ܕܝܢ، ܘܗܡ ܗܕܟ ܡܢ مسرح العالمي، ܡܘܚ تشيخوف وغير ܐܚܪܢܐ ܡܘܚܬܐ. ܟܒܝܪܐ ܦܠܝܚܐ، ܘܐܢܐ ܚܣܟܘܕܢ ܡܕܟܪܘܟ ܕܐܟܝ ܕܡܘܕܟܪܝ ܪܒܝ لطيف، ܝܥܢܝ ܦܠܝܚܐ ܡܢ ܪܒܝ رفيق نوري. ܠܐ ܝܠܗ ܩܛܥܬܐ، ܡܚܠܝܬܐ، ܚܘܪܙܐ ܝܠܗ ܣܘܕܐ، حوار. ܐܝܢܐ ܡܐ ܕܦܠܝܚܐ ܘܡܢ ܡܢܝ ܕܦܠܝܚܐ، ܐܝܬ ܠܝ ܫܘܐܠܐ ܕܓܢܝ ܕܝܗ ܩܐ ܕܐܘܐ محور. ܗܪ ܦܝܫܚ ܓܘ ܕܐܢܝ ܫܘܪܝܐ، ܚܪܬܐ ܡܫܡܚ ܠܕܐܘܐ ܕܒܥܝܬ ܚܟܝ ܒܣ. ܩܕ ܐܡܪܘܟ ܪܥܫ ܠܘܟ ܐܝܬܠܘܟ ܚܕܐ ܡܘܗܒܬܐ، ܚܕܐ موهبة، ܘܡܫܘܪܐ ܠܘܟ ܓܘ ܒܝܡܐ ܕܥܕܬܐ، المسرح الكنسي، ܠܐܟܐ ܒܥܝܢ ܒܩܪܢ، ܝܥܢܝ ܫܪܪܐ ܝܠܗ ܐܢ ܚܕ ܪܓܫ ܒܓܢܗ ܐܝܬ ܚܕܐ ܡܘܗܒܬܐ، ܚܕܐ ܡܨܝܬܐ ܕܒܪܘܝܘܬܐ، قدرة على الإبداع ܓܘ ܚܕ مجال معين، ܘܩܛܥ ܠܘܟ ܒܪܚܫܐ ܒܐܘܐ مجال. ܠܐܟܐ ܐܦܢ ܙܥܘܪܐ ܝܬ ܗܘܐ ܒܫܢ̈ܐ 10، 12، ܡܘܬܒܐ ܓܘ ܒܠܘܟ ܦܝܫܐ ܐܚܟܝ، ܝܥܢܝ هواية ܝܢ ܬܘܚܡܢܐ ܝܘܬ ܗܘܬ ܐܘܡܢܐ، ܝܥܢܝ محترف، ܘܠܐܟܐ ܒܣ ܗܒܠܝ ܦܪܣܬ ܚܕܐ ܡܢܗܪܬܐ ܠܫܢܝܬܐ لغوية، ܐܘܡܢܐ ܝܠܗ محترف، ܝܠܗ صنايعي، ܝܠܗ مهني، ܐܡܢܐ ܝܠܗ فنان. ܪܒܐ ܡܢ ܡܝܩܪ̈ܐ ܕܝܢ ܐܡܪܝ ܐܘܡܢܐ ܚܫܒܝ فنان. فܐܢܐ ܒܥܝܢ ܐܡܪܢ ܐܢܬ ܐܝܟ ܐܡܢܐ، كفنان، ܬܘܚܡܢܐ ܕܦܝܫܬ ܐܘܡܢܐ محترف؟ ܙܐ ܐܚܢܝ ܟܘܕ ܡܫܘܪܐ ܠܢ ܒܐܝ عمر ܙܥܘܪܐ 10 ܫܢ̈ܐ ܐܝܬ ܗܘܐ ܠܢ ܐܝ هواية، حقيقة ܠܝܬ ܗܘܐ ܠܢ فكر إنه ܐܚܢܝ ܦܝܫܚ مشاهير ܘܡܛܘܪܚ ܓܘ ܕܐܕܝܐ. لكن ܟܘܕ ܡܛܐ ܠܢ ܚܕ عمر ܚܕܟܡܐ ܒܘܫ ܪܒܐ، ܟܘܕ ܒܪܐ ܠܗ ܐܡܪܚ، ܦܬܚ ܠܗ فرقة شمشة للتمثيل. فرقة شمشة، ܟܘܕ ܥܒܪܢ ܚܕ مجموعة ܘܓܘܢܩ̈ܐ ܘܚܡܬܐ، ܒܪܐ ܠܗ طموح إنه ܐܚܢܝ، ܒܐܝܡܐ ܡܫܩܠܐ ܝܗܘܐ، ܒܐܝܡܐ مرحلة ܝܗܘܐ ܫܘܪܝܐ فرقة شمشة ܡܢ 2000، ܠܐ، فرقة شمشة 2003، ܝܥܢܝ ܫܘܬܐܣܐ ܕܝܠܗ 2003 ܝܗܘܐ. ܒܣ ܐܢܐ ܒفرقة شمشة ܥܒܪܝ ܒ2006. ܡܩܕܡ ܠܢ ܐܝ مسرحية لغز ܕܘܪܕܐ. فمن خلال ܐܝ ܡܢܕܝ، أكيد ܐܢܐ ܘܐܝܬ ܚܕܟܡܐ ܚܒܪ̈ܘܬܐ ܡܢܢ نطمح إنه ܐܚܢܝ ܦܝܫܚ ܗܘܐ ܡܢ، ܝܥܢܝ، ܐܝ مهنة رئيسية ܕܝܕܢ ܗܘܝܐ ܗܘܐ، ܘܝܥܢܝ كتمثيل، ܘܗܘܚ ܡܢ المبدعين على مستوى ܐܬܪܐ ܕܝܕܢ. لكن ܐܚܢܝ ܐܝܬܢ ܟܒܝܪܐ ܢܩܨܘܬܐ، ܟܒܝܪܐ ܥܣܩܘܬܐ، ܬܐ ܗܕܟ ܠܝܬܠܢ ܐܢܝ ܣܘܪ̈ܝܐ ܦܠܚܝ ܓܘ مجال ܒܝܡܐ، ܐܝܬ ܚܕ مستوى ܐܘ معروف ܝܠܗ على مستوى عراق في الوقت الحالي، ܕܐܢܝ ܓܘܢܩ̈ܐ ܘܐܢܝ ܕܗܕܟ ܦܠܚܝ حقيقة. ܐܦ ܠܫܘܝܐ ܒܝܡܐ ܕܝܢ ܒܐܬܚ ܠܗ، ܐܦ ܐܝܬ ܠܝ ܚܕ ܒܘܩܪܐ ܦܪܝܫܐ، ܐܬ ܐܬ ܠܗ ܟܠܗ ܒܪܘ ܕܐܕܐ. ܡܣܬܥܓܠ ܡܢ ܠܐ، ܠܐ، ܠܐ. ܐܬܐ ܠܘܟ ܟܠܗ ܡܠܘܐ ܐܝܬ ܡܘܬܩܐ ܠܗ ܒܘܩܪܐ، ܟܠܗ ܬܡܪ ܠܗ ܩܐ ܐܢܝ ܒܐܬܚ ܠܘܟ ܐܟܐ ܢܝܚܐ ܡܢܕܝ. فالسؤال، ܒܘܩܪܘܟ إنه ܐܢܐ، ܝܥܢܝ، ܐܝܬ ܗܘܐ ܠܝ إنه ܦܝܫܢ ܗܘܐ، ܝܥܢܝ ܐܡܪܚ، ܡܢ ܕهواية ܙܥܘܪܬܐ ܕܝܕܢ، احترافية، ܟܡܐ ܡܢܘܟ احترافية ܒܥܝܐ ܠܗ مقومات. ܐܚܢܝ ܠܐܟܐ ܟܦܠܚܘܟ مسرح، ܝܥܢܝ، والتخيل كبير، عروضات مسرحية ܡܩܕܡܝܘܟ بأجور رمزية أو أصلا ܠܝܬܢ أجور. فاحترافية ܕܐܟܝ ܒܬ ܐܬܝܐ، احترافية ܕܐܟܝ ܒܬ ܐܬܝܐ، ܐܢ ܐܝ ܠܐ، ܠܐ ܒܠܚܘܕ، ܠܐ ܐܚܟܝ أجور، بالحد الأدنى من إمكانيات المسرح. صح، ܠܝܬܠܢ مقومات المسرح، ܠܝܬܠܢ شركات إنتاجية تسويقية، ܐܚܢܝ دعمي ܠܢ. فما ܠܝܬܠܢ قنوات، ܠܝܬܠܢ إعلام. فܟܦܠܚܘܟ المستوى محلي، لا بس احترافية على ܐܡܪܚ دول عربية، حتى على مستوى عراق، ܚܫܒܢ ܐܚܢܝ ܠܝܬܠܢ ܚܕ ܫܘܦܐ كبيرة قوي كمسرح سرياني. ܪܒܐ ܨܦܝܝ، ܗܕܝܐ ܒܐܬܚ ܠܗ. ܗܕܝܐ ܐܚܢܢ ܫܘܪܝܐ ܕܐܘܐ ܣܘܕܐ ܗܘܐ ܠܗ تركيز ܠܕܐܢܝ ܬܪܝ ܓܓܠ̈ܐ ܕܡܝܩܪܘܬܘܟ ܝܘܬ ܡܚܒܛܢܐ ܓܘܗ، ܒܝܡܐ ܘܝܘܕܥܐ. ܒܥܒܕܚ ܠܗ ܣܗܡܐ ܩܕܡܝܐ، ܗܪ ܦܝܫܚ ܓܒܐ ܕܒܝܡܐ، ܡܐ ܐܝܬ ܘܡܐ ܠܝܬ، ܘܣܗܡܐ ܕܬܪܝ ܒܚܟܚ ܒܣ ܝܘܕܥܐ. ܕܐܗܐ ܒܥܝܢ ܒܩܪܢܘܟ ܒܬܪ ܕܐܘܐ مشوار، ܐܝܐ ܡܙܠܬܐ ܕܩܨܐ ܪܘܝܐ ܠܘܟ بالعمر ܘܙܝܕ ܠܗ مشاركة ܕܝܘܟ. ܚܟܝܬ ܠܢ ܘܚܟܝܬ ܚܙܝܢ̈ܐ ܡܝܩܪ̈ܐ أبرز الأعمال، ܐܝܐ ܚܕ. ܕܬܪܝ ܐܢܝ ܝܗܠ̈ܐ الفرق ܕܝܘܬ ܦܠܝܚܐ ܓܘܝܗܝ المسرحية. ܕܬܠܬܐ ܐܢ ܐܝܬܢ ܫܡܢ̈ܐ، ܐܡܐ ܝܥܢܝ ܟܬܘܒ̈ܐ ܒܝܡܝ̈ܐ، كتاب مسرحيين، ܝܢ ܡܦܩܢ̈ܐ، مخرجين مسرحيين، ܩܕ ܡܩܪܘܚ ܠܗܘܢ ܚܕ ܫܠܡܐ ܕܐܝܩܪܐ ܐܢ ܕܝܢܐ ܨܚܝ ܘܪ̈ܚܡܐ ܩܕ ܐܢ ܕܝܢܐ ܡܘܢܝܚ̈ܐ. ܝܥܢܝ ܐܘܐ ܝܠܗ توثيق، ܫܛܪܬܐ. أكيد، أكيد. ܐܢܐ ܟܘܬ ܟܡܡܢܘܟ، ܡܫܘܪܐ ܠܢ أول مسرحية ܕܝܕܢ ܡܢ، ܝܥܢܝ ܡܦܩܢܐ ܕܐܝ مسرحية، ܐܝ ܡܬܥܠܬܐ، ܪܒܝ لطيف نعمان، ܠܘܚܙܐ ܕܘܪܕܐ ܝܗܘܐ. ܒܬܪ ܕܐܝ ܒ2008 ܐܬܐ ܗܘܐ ܠܗ ܚܕ مخرج ܥܪܒܝܐ، دكتور، ܝܥܢܝ دكتوراه ܐܝܬ ܗܘܐ ܠܗ ܓܘ المسرح، ܫܡܗ فيصل المقدادي. ܦܐ ܐܬܝܐ ܗܘܐ ܠفرقة ܕܝܢ، فرقة ܫܡܫܐ، ܦܐ ܛܪܝܚܐ ܗܘܐ ܦܠܚ ܚܕ نص ܕܚܕ ܟܬܒܐ ܫܡܗ جون براندان، ܚܕ كاتب إيرلندي ܝܠܗ. ܦܐ ܫܩܝܠܐ ܝܗܘܐ ܚܕܟܡܐ، ܐܘܢ ܚܙܝܐ ܗܘܐ صور ܘܚܕܟܡܐ فيديوهات ܕܝܩܢ مسرحيات القديمة ܕفرقة. ܦܐ ܡܓܘܒܐ ܠܗ ܚܕܟܡܐ ܐܢܫ̈ܐ ܕܦܠܚܝ ܠܗ مسرحية، ܚܕ ܡܢ ܕܐܢܝ ܐܢܫ̈ܐ ܐܢܐ ܝܘܢ ܗܘܐ، ܦܠܚܢ مسرحية ܡܢܗ. ܫܡܐ ܕمسرحية ميزان الحكم ܝܗܘܐ. ܚܕ مسرحية كوميدية ܝܗܘܐ، ܪܒܐ ܦܝܫ ܗܘܐ ܠܗ، ܝܥܢܝ، مشهور ܒܗܘ وقت، ܬܠܬܐ ܝܘܡܬ̈ܐ ܟܡ ܥܪܕܚ ܠܗ. ܐܝܡܐ وقت ܝܗܘܐ؟ ܒ2008. 2008 ܟܡ ܥܪܕܚ ܠܗ بجمعية الثقافة الكلدانية. ܓܘ ܥܢܟܒܐ. ܓܘ ܥܢܟܒܐ. ܩܡ عرض إنه ܒܪܐ ܠܗ ܚܕ ظرف ܛܠܐ مخرج ܠܐ ܝܠܗ ܡܟܡܠ، ܦܝܫ ܗܘܐ ܚܕ، ܐܡܪܚ، أسبوعين، ܦܐ ܐܚܘܢܐ ܪܣܬܝ، ܗܘ ܡܟܡܠ ܠܗ ܓܘ ܕ، ܝܥܢܝ، ܪܣܬܝ ܫܡ، ܪܣܬܝ ܫܡܥܘܢ؟ ܫܡܢ̈ܐ ܚܕܟܡܐ ܐܢܐ ܓܘ ܡܚܟܝܬܐ ܐܢ ܕܟܝܪܘܟ. ܐܚܘܢܐ ܪܣܬܝ، ܗܘ ܟܡ، ܝܥܢܝ، ܦܝܫܠܗ ܗܘ قائد ܠܐܕܝܐ ܘܦܝܫܠܗ ܡܦܩܢܐ ܕܐܝ مسرحية ܘܡܬܐ ܠܗ نجاح. ܒܬܪ ܦܠܚ ܠܢ ܚܪܬܐ ܟܢ مسرحيات ܡܢ ܕܪܒܝ رفيق نوري، ܦܠܚ ܠܢ مسرحية ܕ، ܫܠܡܢ ܘܐܝܩܪܢ ܩܐܠܗ، ܪܒܝ رفيق نوري. ܦܠܚ ܠܢ سانتا باربارا ܡܢܗ، ܦܠܚ ܠܢ مسرحيات ܐܚܪܢܐ ܡܢܗ. ܗܪ ܒܗܘ وقت ܐܝܬ ܗܘܐ ܠܢ فرقة ܐܘܪ الفنية التابعة لجمعية ܝܗܘܐ، جمعية ثقافة، ܐܡܐ ܕقدم ܠܢ أعمال مسرحية. ܒܗܘ وقت ܐܚܢܝ ܐܝܬ ܗܘܐ ܬܠܬܐ فرق ܐܡܪܚ، فرقة ܐܘܪ الفنية وفرقة ܫܡܫܐ للتمثيل ومنتدى ܥܢܟܒܐ للفنون. ܕܪܒܝ رفيق نوري. ܗܘ بداية ܪܒܝ رفيق ܡܢ الجمعية ܘبس بعدين ܥܒܕ ܗܘܐ ܠܗ منتدى ܬܓܢܗ ܘܚܕ مجموعة ܓܘܢܩ̈ܐ. ܦܐ ܐܚܢܝ، لأنه ܐܢܐ عاجب لي مسرح ܘܟܝܒܢܗ، فما أتردد ܘܠܐ ܟܡ ܬܫܘܚܐ ܠܗ. ܦܐ ܐܝ مخرج ܡܚܒܪ ܗܘܐ ܠܝ ܒܕܐܝܐ فترة ܐܡܪ ܗܘܐ ܠܗ ܦܠܘܚ ܡܢܝ مسرحية، ܦܐ ܐܙܠܢ ܗܘܐ. ܦܠܚ ܠܢ، ܕܐܟܝ ܕܐܡܝܪܝ نصوص عربي، مثلا سعد الله ونوس كاتب، ܟܬܒܐ ܐܢܫ سوريا ܝܠܗ، ܦܠܚ ܠܢ فيل يا ملك الزمان ܡܢܗ، ܝܥܢܝ نص ܕܝܠܗ ܦܠܚ ܠܢ، ܦܠܚ ܠܢ ܡܢ ܕمخرج، ܝܥܢܝ، ܐܚܪ ܡܢܕܝ ܐܡܪܘܟ ܦܠܚ ܠܢ خال توما، ܐܝ خال فانيا ܕتشيخوف ܝܠܗ، ܚܕ ܟܬܒܐ روسي ܝܠܗ، ܟܡ ܥܒܕ ܠܗ إعداد ܪܒܝ صباح هرمز، ܝܗܒܚ ܫܠܡܐ ܗܡ، ܘܟܡ، ܝܥܢܝ، ܡܦܩܢܐ ܕܐܝ ܬܥܠܬܐ دكتور بيار لويس ܝܗܘܐ. ܦܐ ܐܢܐ بحدود ܚܕ 15 مسرحيات ܦܠܝܚܐ ܝܘܢ خلال ܐܝ فترة ܕܐܕܝܐ، ومستمرين ܝܘܚ، ܘܐܝܬܢ ܐܝ نهج إنه ܐܢ ܕܗܘܐ إمكانية مادية ܐܘ ܠܐ ܗܘܐ ܕܟ ܥܒܕܚ إنه على الأقل ما لا يقل ܓܘ ܕܥܢܟܒܐ ܫܬܐ ܚܕ مسرحية ܡܩܕܡܚ، لأنه مسرح كبيرة مهم ܝܠܗ ܬܐ ܟܠ مجتمع. ܒܣܡܐ ܓܢܘܟܘܢ، ܒܣܡܐ ܓܢܘܟܘܢ. ܗܕܝܐ، ܒܓܠܝܘܬܐ، بصراحة، ܕܠܐ ܡܫܦܪܬܐ، مجاملة ܩܐ ܟܢܫܐ، ܘܕܠܐ ܚܩܪܬܐ ܒܓܢܘܟܘܢ. ܐܝܟ ܕܐܡܪܚ ܒܥܪܒܝܐ، بتجرد وحيادية. تمام. ܡܩܒܠܬܐ ܕܚܙܝܢ̈ܐ، تقبل الجمهور، ܩܐ ܕܐܢܝ ܦܘܠܚܢ̈ܐ ܒܝܡܝ̈ܐ ܕܝܘܟܘܢ، ܝܗܘܐ ܪܒܐ ܛܒܐ، ܝܢ ܦܠܓܐ ܘܦܠܓܐ، ܝܢ ܝܗܘܐ قصة قليلة، زبون، ܐܡܪܚ التفاعل. تمام. تفاعل ܕܐܢܫ̈ܐ ܕܥܢܟܒܐ، ܐܢܝ ܚܝܝ ܟܠܗ ܣܘܪ̈ܝܐ ܕܝܢ ܒܥܢܟܒܐ، ܚܫܒܢ، ܐܡܪܚ ܡܢ 2008 ܗܠ 2014، ܒܘܫ ܐܝܬ ܗܘܐ تقبل وحضور ܠܕܐܢܝ مسرحيات ܕܦܠܚܚ ܗܘܐ ܠܗܘܢ ܡܢ ܕܐ. وحتى ܐܝܬ ܚܕܟܡܐ ܡܢ ܕܐܢܝ ܐܢܫ̈ܐ، ܐܢܝ متذوقين المسرح وحضور ܐܝܬ ܗܘܐ ܠܗ كبيرة، ܗܠ ܕܐ ܚܙܝ ܠܝ بشارع ܟܐܡܪܝ ܟܐ ܝܠܗ ܐܢܝ مسرحيات ܕܝܩܘ ܕܝܬܘܢ ܗܘܐ ܠܗܘܢ. لأنه خاصة ܐܢܐ كشخص يمكن ܝܕܥ ܠܝ ܪܒܐ ܐܢܫ̈ܐ مجتمع إنه ܐܢܐ شخص ܝܥܢܝ كوميدي، ܝܥܢܝ دائما مسرحيات كوميديا ܩܡ ܩܕܡܘܚ. ܦܐ ܟܐ ܦܨܚܝ ܚܙܝ مسرحيات ܡܘܓܢܝ ܕܩܕܡܝܐ ܥܒܕܚ ܗܘܐ ܠܗܘܢ ܒ2008 ܘ2009 ܘ2010 ܘܐܢܝ مسرحيات. ܗܡ ܗܕܟ ܠܐ ܡܢܫܢ ܐܚܘܢܐ ليث بنيامين ܦܠܝܚܐ ܝܘܚ مسرحية ܡܢܗ، مسرحية ܫܡܗ 2020، ܝܗܘܐ ܟܡ ܩܕܡܘܚ ܠܗ ܒܫܢܬܐ 2010. ܚܕ مسرحية ܗܡ ܒܣܡܬܐ ܝܗܘܐ. ܦܐ ܕܐ ܐܢܫ̈ܐ ܕܝܕܢ ܚܕ ܪܚܝܩܐ ܝܠܗܘܢ من حضور، ܟܕ لأنه أولا نقص العدد ܓܘܢ، ܝܥܢܝ ܟܒܝܪܐ ܚܘܪ̈ܢܐ ܘܟܒܝܪܐ عوائل ܡܢܢ ܦܠܝܛܐ ܝܠܗܝ ܡܢ ܕܥܢܟܒܐ ܘܡܢ ܡܬܘ̈ܬܐ ܐܚܪ̈ܢܐ، ܡܢ موضوع ܕهجرة، ܐܢܝ ܐܝܬ أسباب إنه ܒܪܝܐ العزوف الحضور ܟܒܝܪܐ، ܠܐ ܒܣ الحضور، حتى ܐܢܝ ممثلين، ܝܥܢܝ ܐܚܢܝ ܟܠ ܥܒܕܚ مسرحية، ܗܘܐ ܒܗ مثلا ܐܫܬܐ ܫܒܥܐ ܐܢܝ ܦܠܚܝ، ܟܒܝܪܐ ܒܥܣܩܘܬܐ ܚܙܚ ܐܫܬܐ ܫܒܥܐ ܐܢܝ عناصر ܚܘܠ ܓܒܚ ܠܗܘܢ ܥܒܕܚ ܕܝܗ. بينما ܩܡ ܕܐܟܝ ܐܝܬ ܗܘܐ ܠܢ مسرحية 15 إلى 20 شخص ܗܘܐ ܠܢ ܡܢ ܕممثلين رئيسيين كومبارس ܐܬܝ ܗܘܘ بسهولة. ܦܐ ܐܢܝ أسباب ܝܗܘܐ ܥܣܩܘܬܐ ܘإنه ܕܐ مسرح ܐܚܢܝ ܡܚܟܢ ܒܥܢܟܒܐ، بينما ܐܝܬܢ ܓܘ ܕܡܬܘ̈ܬܐ ܐܚܪ̈ܢܐ ܕܐܝܩܪܐ ܛܠܗ ܟܒܝܪܐ ܚܘܠ ܕܐ مستمرين ܝܢܐ ܡܘܚܒܚܕܝܕܐ، ܡܩܕܡܝ أعمال مسرحية ܘܐܝܬ ܟܒܝܪܐ عناصر ܒܘܫ ܡܢ ܥܢܟܒܐ. ܐܝ حقيقة ܝܠܗ ܕܐܟܝ ܕܐܡܪܘܟ ܝܥܢܝ. أكيد. ܟܠ ܐܝܩܪܐ ܘܬܟܪܚ ܠܗ ܐܦ ܐܠܩܘܫ. ܦܐ ܐܚܢܝ ܒܥܢܟܒܐ ܚܕ ܐܝܬܢ عزوف الأنشطة، ܠܐ ܒܣ مسرح. ܝܥܢܝ ܒܫܘܪܝܐ ܝܗܘܐ ܛܒܐ تفاعل ܟܒܝܪܐ، ܟܒܝܪܐ، ܝܥܢܝ ܚܙܝ ܗܘܐ ܠܢ ܠܐܘܐ ܣܒܒ ܘܠܚܕܟܡܐ ܢܘܩܙ̈ܐ ܐܚܪ̈ܢܐ ܚܕܟܡܐ ܒܨܝܪܐ. مسرحية ܕܩܠܐ ܕܬܐܘܡܐ ܡܘܕܥܪܢ، ܡܘܕܥܪܢ ܐܢܝ ܚܕ ܡܢ أعمال ܦܝܫ ܗܘܐ ܠܗܘܢ ܡܘܩܪܒܐ ܩܡ ܟܡܐ ܝܪ̈ܚܐ ܚܫܒܢ ܓܘ ܒܝܬ ܨܡܚܐ ܕܥܠܝܡ̈ܐ ܕܥܢܟܒܐ. ܥܢܟܒܐ. أكيد مسرحية ܕܩܠܐ ܕܬܐܘܡܐ ܐܬܝܐ ܝܠܗ ܒܬܪ ܕܐܡܪܢܘܟ ܐܪܒܥܐ ܚܡܫܐ ܫܢ̈ܐ توقف ܓܘ ܕمسرح. ܦܡܘܕܥܪܐ ܚܕܟܡܐ ܐܢܝ ذكريات ܥܬܝܩ̈ܐ، ܘܝܥܢܝ خاصة ܚܙܐ ܠܝ ܒܝܢ ܕأجيال، ܐܡܪܘܟ ܐܢܝ ܙܥܘܪ̈ܐ ܐܢܝ ܕ14 ܫܢ̈ܐ ܘܠܬܚܬ، إنه ܪܒܐ ܡܘܚܒ ܠܗܝ ܕܡܚܒܝ مسرح ܘܕܟܐܬܝ ܚܙܝ ܠܝ ܒܪܐ ܝܐ ܩܠܐ ܕܬܐܘܡܐ ܗܠܐ. ܦܐ ܐܝ ܚܕ ܡܢܕܝ ܡܫܓܥ ܠܢ، ܡܦܨܚ ܠܢ إنه جمهور ܘܐܢܫ̈ܐ ܐܝ ܡܢܢ. ܘܣܒܪܢ ܕܗܘܝܐ ܚܕ انطلاقة ܚܕܬܐ ܐܦ ܐܝܐ ܩܐ ܦܘܠܚܢܐ. ܦܐ ܐܚܢܝ ܟܐ ܒܘܚ ܦܠܚܘܚ ܐܝܬܢ عناصر، لكن ܕܐܟܝ ܕܐܡܝܪܝ ܪܒܝ ܫܠܝܡܘܢ، ܒܝܡܐ ܟܐ ܒܥܐ ܠܗ ܦܪܐ، ܟܐ ܒܥܐ ܠܗ ܗܝܪܬܐ، ܟܐ ܒܥܐ ܠܗ دعم، ܗܝܪܬܐ. ܐܚܢܝ ܚܘܠ ܕܐ ܕܐܟܝ ܕܐܡܝܪܝ لأنه ܠܝܬܢ، ܠܐ ܝܘܚ ܥܒܝܪܐ ܓܘ ܕاحترافية، لأنه ܠܝܬܢ ܐܢܫ̈ܐ ܗܘܐ ܠܗܘܢ ܐܝ عقل أو ܐܝ فكرة دعمي ܐܘܓܢ ܐܢܫ̈ܐ شباب ܐܢ ܗܘܝ، ܐܡܪܘܟ ܕܐ كحكومة ܐܟܐ ܠܝܬܢ إمكانيات ܡܘܩܡܝ ܗܘܝ صرف ܛܠ مسرحيات. أكيد، ܬܐ ܟܠ ܡܢܕܝ ܠܐ ܒܣ ܛܠܢ ܐܡܪܘܟ ܬܐ ܣܘܪ̈ܝܐ. أما ܐܢܝ ܟܐ ܦܠܚܝ ܐܝܬ ܠܗܝ ܦܪܐ ܘܐܝܬ ܠܗܝ شركات ܘܐܢܝ، ܐܢܝ ܚܘܠ ܕܐ ܠܐ ܝܠܗܘܢ فكرة إنه التوجه ܥܒܕܝ لتسويق ܕإعلام أو مسرح ܘدعمي ܐܢ مسائل ܝܥܒܪܝ ܓܘ ܕܐܝ business ܐܡܪܘܟ مثلا ܐܚܢܝ ܡܙܡܢܘܟ بطايق، تذاكر، ܡܘܚ ܕܐ ܐܝܬܢ ܓܘ ܕمصر ܘܓܘ ܕغير ܫܘܦܢ̈ܐ. ܪܒܐ ܨܦܝܝ. ܗܕܝܐ ܠܦܘܬ ܢܣܝܘܢܐ، ܢܘܣܝܐ، تجربة ܕܡܝܩܪܘܬܘܟ ܘܡܙܠܬܐ، مسيرة. ܝܥܢܝ ܡܝܩܪܘܬܘܟ ܠܐ ܝܘܬ ܠܗ ܪܒܐ ܒܫܢ̈ܐ، ܩܕ ܐܡܪܚ مخضرم، ܘܐܦ ܠܐ ܝܘܬ ܡܫܪܝܢܐ، مبتدئ. ܐܝܬܠܘܟ ܚܕ ܢܣܝܘܢܐ ܛܒܐ، ܘܐܦܢ ܝܘܬ ܥܠܝܡܐ، ܐܠܗܐ ܝܗܒܠܘܟ ܚܝ̈ܐ ܝܪ̈ܝܟܐ. ܡܐ ܝܠܗ ܡܛܝܡܢܬܘܟ، تقييم ܕܝܘܟ ܩܐ ܒܝܡܐ ܣܘܪܝܝܐ، مسرح ܕܝܕܢ ܐܚܢܢ ܣܘܪ̈ܝܐ، ܘܒܡܐ ܝܠܗ ܦܪܝܫܐ، متميز، ܘܗܪ ܕܗܝ ܥܕܢܐ ܡܐ ܝܠܗ ܣܢܝܩܐ ܩܕ ܡܛܘܪܢ؟ ܐܚܢܝ ܒܝܡܐ ܕܝܕܢ ܟܐ ܒܥܐ ܠܗ ܟܒܝܪܐ. ܝܥܢܝ، أولا ܠܝܬܠܢ ܟܬܒ̈ܐ. ܟܬܒ̈ܐ ܠܝܬܠܢ إنه ܐܘܢ ܟܬܒ نص، ܗܘ ܠܐ نص شعبي. ܐܝܬܢ ܟܬܒ̈ܐ نصوص شعبية، محلية، ܙܥܘܪ̈ܐ. ܠܐ، ܐܚܢܝ ܟܐ ܒܥܚ ܗܘܚ نصوص منافسة ܥܒܕܚ ܕܐ ܐܝܬܢ ܟܒܝܪܐ مهرجانات ܒܗܪܝ على مستوى ܐܬܪܐ ܕܝܕܢ. ܘܐܝܬ دعوات متأكدين ܟܐܬܝ ܛܠܐ ܕفرق المسرحية الناطقة بالسريانية، أو ܦܠܚܐ ܓܘ ܫܘܠܐ ܕمسرح سرياني. ܦܐ لأنه ܠܝܬܢ ܟܬܒ̈ܐ، لأنه ܠܝܬܢ عناصر. ܦܐ ܐܢܝ ܚܕ ܡܢ ܥܣܩܘܬܐ ܟܐ ܒܥܐ ܠܢ أول شي ܗܘܐ ܠܢ ܐܝ كوادر. لأنه أغلب النصوص ܟܐ ܦܠܚܝ ܠܗܝ ܐܢ ܐܟܐ ܕܘܟܬܐ ܟܠܗ مترجمة، نصوص عالمية ونصوص عربية. ܐܝ ܚܕ ܡܢ ܥܣܩܘܬܐ ܝܠܗ ܕܝܢ ܟܐ ܒܝܡܐ. أما، ܝܥܢܝ ܐܢ ܕܗܘܐ ܠܢ ܐܢ ܡܢܕܝܢ̈ܐ ܘܚܫܒܢ ܩܡ ܕܐܟܝ ܐܝܬ ܗܘܐ ܠܢ إمكانيات. ܝܥܢܝ فعلا ܐܝܬ ܗܘܐ ܠܢ إمكانيات، لأنه ܐܢܐ ܚܫܒܢ ܐܝܬܠܢ ܟܒܝܪܐ ممثلين ܘܡܦܩܢ̈ܐ ܕܝܕܢ، ܠܝܬ ܠܗܝ ܟܝ ܐܡܪܘܟ، ܠܐ ܝܠܗ ܒܘܫ ܢܘܩܨܢܐ، ܐܡܪܘܟ ܡܢ ممثلين مخرجين ܥܪ̈ܒܝܐ ܘܩܘܪ̈ܕܝܐ. ܐܝܬ إمكانيات، ܝܥܢܝ ܓܘ خريجين. ܓܒܐ ܕܡܡܬܠܢ̈ܐ ܐܝܬܢ، وحتى ܓܒܐ ܡܦܩܢ̈ܐ ܐܝܬܢ، نعم، ܐܝܬܢ. ܟܬܘܒ̈ܐ ܐܝܬܢ ܒܨܘܪܘܬܐ. ܘܐܢ ܣܡܚܬ ܠܝ ܡܙܝܕܢ ܚܕ ܢܘܩܙܐ، ܒܝܢ مسارح، ܝܥܢܝ مسارح حقيقية كمسرح، لا مجرد قاعة، ܗܡ ܚܫܒܢ ܐܝܬܢ نقص. ܐܚܢܝ ܐܝܫ ܡܝܪܝ ܒܬܢ ܐܠܗ، ܒܣ ܡܟܡܠܢ إنه ܐܚܢܝ ܐܝܬܢ ܚܕ ܬܪܝ ܬܠܬܐ ܓܘܢܩ̈ܐ ܕܡܢܢ ܐܟܐ ܒܐܪܒܝܠ، خريجين كلية فنون جميلة، ومن أوائل ܝܗܘܐ، ܘܩܪܐ ܠܗ ماستر ܘܩܪܐ ܠܗ دكتوراه ܓܘ ܕمسرح. ܘܚܕ ܡܢ، ܝܥܢܝ، ܐܚܘܢܐ ܕܝܠܢ ܚܘܪܢܝ ܘܗܡܕܐ ܓܒܝܪ ܠܘܝܣ، ܐܢܝ ܬܪܝ ܚܕ عناصر ܫܠܡܐ ܒܝܘܟ ܠܗܘܢ كبيرة ܪܢܕܐ ܠܗܘܢ، ܘܐܝܒܗ ܥܒܕܝ منافسة مخرجين ܘܐܢܝ عقول ܟܦܠܚܝ ܓܘ المسرحية على مستوى عراق ܐܢܐ ܒܪܐܝܝ. ܗܡ ܗܕܟ ܕܐܟ ܐܡܝܪܘܟ ܐܝܬܢ نقص ܓܘ ܕܘܟܐ، ܕܐܝܬܢ ܚܘܠܕܐ ܓܘ ܕܥܢܟܒܐ، ܒܝܡܐ. ܐܬܐ ܒܝܡܐ مسرح، ܝܥܒܪܝ ܐܢܫ̈ܐ، ܐܘ مدرج، ܐܝܐ ܒإنارة، ܐܝܐ ܒسيستم صوت ܪܢܕܐ، ܝܥܢܝ ܠܝܬܢ ܐܝ ܡܢܕܝ، فنضطر ܐܚܢܝ دائما ܟܦܠܚܘܟ ܓܘ ܕقاعة جمعية الثقافة الكلدانية، ܐܝܒܢ ܐܡܪܘܟ إنه ܠܐ قاعة مسرح، قاعة أنشطة ܝܠܗ، قاعة كونسرتات، حفلات، ܐܡ ܡܢܕܝܢ̈ܐ، لكن من لا وجود ܟܦܠܚܘܟ ܒܐܝ ܡܢܕܝ. فܐܝ ܚܕ نتمنى إنه ܕܐܢܝ ܟܦܠܚܝ ܓܘ ܕمجال الثقافة، ܐܡܪܘܟ مديرية الثقافة السريانية ܝܠܗ، ܐܡܪܘܟ ܝܥܢܝ ܐܝܢ شأن رئيسي ܝܠܗ، ܐܢ ܐܢܝ ܗܘܐ ܒܘ ܒܢܝ ܚܕ مسرح ܥܢܟܒܐ. ܪܒܐ ܫܪܪܐ ܝܠܗ. ܝܥܢܝ ܡܢ ܕܐܝܐ ܡܛܝܡܢܬܐ تقييم، ܝܥܢܝ، ܠܐ ܝܘܚ ܙܠܡܐ، ܠܐ مدى نظلم ܡܡܬܠܢ̈ܐ ܘܡܦܩܢ̈ܐ ܘܟܬܘܒ̈ܐ، ܝܥܢܝ ܚܫܒܢ ܠܐ ܡܨܚ ܐܡܪܚ ܐܝܬܢ ܒܝܡܐ ܣܘܪܝܝܐ، ܝܥܢܝ من الصعب إنه ܐܡܪܚ عندنا مسرح سرياني بمعنى الكلمة، ܝܥܢܝ ܣܗܡܐ ܙܘܕܐ ܝܠܗ ܬܘܪܓܡܐ، تراجم، ܡܢ ܡܪܕܘܬܐ ܥܪܒܝܬܐ ܝܢ ܬܒܝܠܝܬܐ. ܗܕܟ صح. ܘܐܝܬܠܢ ܣܒܪܐ ܕܐܬܐ ܚܕ ܝܘܡܐ ܕܗܘܐ ܠܢ ܒܝܡܐ ܕܓܢܢ ܐܝܟ ܣܘܪܝܝܐ. أكيد، أكيد، ܐܝ مهم ܝܠܗ كبيرة. ܗܕܝܐ ܡܛܝܚ ܠܚܕ ܥܕܢܐ ܕܫܩܠܚ ܦܨܘܠܐ ܘܚܫܒܢ ܝܗܒܠܢ ܗܩܘܬܐ ܕܐܘܐ ܓܓܠܐ مجال ܕܒܝܡܐ، ܫܩܠܚ ܚܕ ܡܢܝܚܬܐ ܟܪܝܬܐ ܘܚܪܬܐ ܒܬ ܕܥܪܚ. ܚܙܝܢ̈ܐ ܡܝܩܪ̈ܐ، ܒܗܘܐ ܠܢ ܚܕ ܡܢܝܚܬܐ ܟܪܝܬܐ ܘܦܨܘܠܐ، ܒܬܪ ܗܕܟ ܒܬ ܕܥܪܚ. ܡܢܕܪܫ ܦܘܫܘܢ ܥܡܢ. ܡܢܕܪܫ ܒܕܝܪܚ ܥܡܘܟܘܢ ܚܙܝܢ̈ܐ ܡܝܩܪ̈ܐ ܠܬܡܡܬܐ ܕܐܗܐ ܚܠܩܬܐ ܡܢ ܚܘܪܙܐ ܕܣܘܕܐ ܕܝܠܢܝܐ، ܟܕ ܐܪܚܐ ܕܝܠܗ ܥܡܢ ܝܠܗ ܐܡܢܐ ܒܝܡܝܐ ܘܥܒܘܕܐ ܓܘ ܚܩܠܐ ܕܝܘܕܥܐ، ܡܝܩܪܐ ܗܕܝܪ ܟܘܢܕܐ. ܡܝܩܪܐ ܗܕܝܪ، ܣܗܡܐ ܩܕܡܝܐ ܦܪܝܫ ܠܢ ܩܐ ܒܝܡܐ ܘܡܙܠܬܐ ܕܡܝܩܪܘܬܘܟ ܓܘ ܒܝܡܐ. ܐܢܐ ܐܝܟ ܬܚܡܢܬܝ، ܐܘܐ ܣܗܡܐ ܬܪܝܢܐ ܦܪܫܚ ܠܗ ܩܐ ܚܩܠܐ ܕܝܘܕܥܐ ܘܥܡܐ ܚܘܦܛ̈ܐ ܐܚܪ̈ܢܐ ܒܪܝܢܬܐ ܝܠܗ ܕܗܘܝܐ ܝܘܬ ܥܒܘܕܐ ܓܘ ܓܓܠܐ، مجالات ܡܫܚܠܦܐ. ܐܝܢܐ ܩܕܡ ܝܥܢܝ ܡܫܪܚ ܕܘܙܐܝܬ مباشرة ܒܝܘܕܥܐ، ܚܕ ܡܢ ܡܫܪܝܬܐ، محطات ܕنشاطات ܕܝܘܟ ܐܝܟ ܕܝܕܥܢ، ܗܘܝܬ ܡܕܒܪܢܐ ܕܩܢܛܪܘܢ ܕܥܠܝܡ̈ܐ ܕܥܢܟܒܐ، مركز شباب عنكاوا. ܚܟܝܬܢ ܒܣ ܕܐܗܐ مرحلة، ܝܥܢܝ ܐܘܐ مركز ܡܐ ܝܠܗ، حيثيات تأسيس ܕܝܗ، نشاطات ܕܝܗ ܘܕܐܟܝ ܦܝܫ ܠܘܟ ܡܕܒܪܢܐ ܕܝܗ. مركز شباب عنكاوا ܗܘ ܚܕ ܡܢ عشرات ܐܡܪܘܟ مراكز ܓܘ ܕܐܪܒܝܠ. ܟܠ منطقة ܐܝܬ مركز شباب. ܐܢܝ مراكز شباب تابع إداريا، تابع مديرية الشباب ܝܠܗ. مديرية الشباب، ܝܥܢܝ تابع وزارة الثقافة والشباب. تمام، ܝܥܢܝ وزارة. فمهتم ܓܘ ܕܐܢܝ أعمار أقل من 18، 17 ܫܢ̈ܐ، بمجال الرياضة، بمجال أنشطة الشباب، بمجال فنون، موسيقى، مسرح، تشكيلي، ܟܠ ܡܢ ܝܥܢܝ. 2016 ܐܢܐ ܦܝܫ ܗܘܐ ܠܝ مدير ܕܐܝ مركز، ܒܐܝܐ فترة كبيرة ܦܠܚ ܠܢ ܓܘ ܘܐܗܐ مركز ܡܘܕܝ ܫܢܬܐ ܝܢ ܫܘܬܐܣܐ؟ ܐܝ مركز ܡܢ ثمانينات ܐܝܬܢ. ܥܬܝܩܐ ܝܠܗ. ܥܬܝܩܐ ܝܠܗ، من مراكز شبابية على مستوى الأثر عام. ܘܐܝܬ ܦܝܫ ܗܘܐ ܠܘܟ ܡܕܒܪܢܐ ܚܫܒܢ ܫܢܬܐ 2016. 2016 ܐܢܐ ܦܝܫ ܠܝ مدير مركز شباب. ܦܠܚ ܠܢ كبيرة أنشطة. رغم ܡܢ ܐܝܐ فترة ܠܝܬ ܗܘܐ كبيرة تخصيصات مالية أنشطة، لكن ܦܠܚܘܚ ܗܘܐ ܡܢ منظمات مجتمع مدني، وزائدا منظمات الأجنبية. ܦܠܚ ܠܢ مثلا دوريات، دورات تدريبية موسيقى، تشكيلي، ܪܒܐ نشاطات ܥܒܕܚ ܗܘܐ ܬܡܐ. حاله حال دوائر حكومية ܝܠܗ، ܒܣ يهتم ܓܘ ܕܓܘܢܩ̈ܐ ܘܚܡܬܐ، تأهيل ܟܐ ܥܒܕ ܠܗܘܢ ܐܢܝ ܓܘܢܩ̈ܐ، ܐܢ ܫܩܠܘܚ جانب رياضي، ܐܢܝ ܟܐ ܐܬܝ ܩܡ ܬܥܠܝ رياضة ܐܡܪܘܚ سلة، قدم، ܟܘܬܐ ܕܐܝܕܐ، ܡܐ ܕلعبة ܗܘܝܐ، ܡܐ ܬܥܠܬܐ ܕܗܘܝܐ. ܚܘܠ ܦܐܫ 17، 18 ܫܢ̈ܐ، ܩܕ ܗܘ ܓܝܣܐ ܟܐ ܐܙܠ ܛܠܒ أندية ܩܡ ܬܥܠ. ܐܝ فترة ܝܗܘܐ ܦܠܚ ܠܢ ܓܘܗ. ܚܫܒܢ ܢܕܝ أكاد عنكاوة. ܐܝ، ܟܐ مثلا ܡܢ مركز شباب ܐܬܝ ܗܘܐ ܚܕ فترة ܓܒܢ، بعدين ܦܐܫ ܥܘܡܪܐ ܪܢܕܐ ܗܘܐ، ܛܥܠܢܐ ܪܢܕܐ، ܫܩܠܝ ܗܘܐ ܠܗ ܬܐ نادي أكاد ܐܘ غير نادي. ܨܦܝܝ، ܓܘ ܕܐܘܐ ܡܬܚܐ، ܐܝܐ فترة 2016، ܗܘܐ ܠܘܟܘܢ ܡܕܒܪܢܐ ܕܐܗܐ ܩܢܛܪܘܢ ܘܐܝܬܪ ܐܝܬ ܗܘܐ ܡܚܦܛܢܐ ܓܘ أعمال مسرحية ܘܗܪ ܗܕܟ ܐܝܬ ܗܘܐ ܠܘܟ ܚܕ ܣܗܡܐ ܐܚܪܢܐ ܡܢ ܦܘܠܚܢܘܟ ܓܘ ܝܘܕܥܐ، ܓܘ إعلام. تمام. ܡܨܐ ܠܘܟ ܥܒܕܬ توفيق ܝܥܢܝ؟ ܐܘܢ ܟܘܬ مدير مركز شباب ܝܢ ܗܘܐ، ܕܐܟܝ ܕܐܡܪܘܟ، ܐܢܐ ܚܕ، ܝܥܢܝ، ܠܐ ܚܣܟܘܢ ܝܬܒܢ، كبيرة ܚܣܟܘܢ ܡܦܠܚܢ، ܝܥܢܝ، ܒܝܘܡܐ ܬܪܝ نشاط ܗܘܐ ܠܢ، ܬܠܬܐ ܠܝܬ ܠܢ مشكلة، ܗܪ ܟܐ ܦܠܚܢ. ܐܠܗܐ ܝܗܒܠܘܟ ܚܝܠܐ ܘܚܘܠܡܢܐ. فܒܗܘ وقت ܐܚܢܝ ܐܝܬ ܗܘܐ ܠܢ موقع ܥܡܟܒܬ، ܗܡ ܦܠܚܘܚ ܗܘܐ ܠܗ، ومدير مركز شباب ܝܢ ܗܘܐ، ܐܝܬ ܗܘܐ ܠܝ ܓܘܗ رغبة كبيرة إنه لازم، ܝܥܢܝ، ܡܢ ܒܥܕ شهادة إعدادية ܘܠܐ ܒܪܐ ܠܗ فرصة ܩܪܢ ܗܘܐ بمجال مسرح، لازم ܐܡܝܪܝ ܚܙܢ ܚܕ ܐܘܪܚܐ ܩܪܢ إعلام. فܒܗܘ وقت ܩܪܐ ܠܝ ܓܘ معهد تقني الإداري، معهد. ܗܕܝܐ ܒܐܬܝܐ ܝܘܚ الجانب الإعلامي. نعم. ܘܐܢܐ ܐܝܟ أيضا من متابعة ܕܝܝ، ܝܥܢܝ، ܥܒܕܘܝܬܐ، نشاطات ܕܝܘܟ ܓܘ جانب الإعلامي، ܡܨܢ ܐܡܪܢ ܝܗܘܐ ܬܪܝ ܢܘܬ̈ܐ، ܚܕ ܡܢܗ ܒܩܪܝܐ التقني الإداري، ܗܕܟܐ ܡܢܕܝ ܐܢ ܠܐ ܝܘܢ ܓܠܝܛܐ، ܘܚܕ ܡܢܗ ܝܗܘܐ، ܝܥܢܝ، ܝܘܕܥܐ ܓܘܢܐܝܬ إعلام، ܝܥܢܝ، ܐܝܬܢ أكثر من مؤسسة إعلامية ܦܠܝܚܐ ܓܘܗ. فܡܗܩܝ ܠܢ ܡܢܗܪܢ ܒܘܬ ܫܘܪܝܐ، البدايات. ܫܘܪܝܐ ܕܝܕܝ ܒ2008 ܝܗܘܐ. 2008 ܦܠܚ ܠܝ ܓܘ ܕعنكاوا كوم، ܓܘ ܕمكتب ܐܪܒܝܠ ܕܝܗ. ܝܠܗ ܚܕ ܫܘܦܐ، ܚܕ موقع على الإنترنت، ܒܗܘ وقت ܚܕ ܦܪܝܣܐ ܝܗܘܐ ܒ2008، ܝܥܢܝ ܠܝܬ ܗܘܐ social media ܒܗܝ وقت كبيرة، ܡܘܚܕܐ ܚܝܠܢܐ، ܦܠܚܘܚ ܗܘܐ ܒܝܗܝ. فܒܪܐ ܠܗ رغبة ܛܠܝ ܒܘܫ كبيرة إنه ܝܘܪܢ ܓܘ ܕمجال ܒܘܫ. فܒܘܫ كبيرة، ف2012 ܚܕ مجموعة ܡܢ ܓܘܢܩ̈ܐ ܕܝܕܢ ܒܥܢܟܒܐ، ܦܟܪܢ ܐܡܝܪܢ إنه ܬܡܐ ܠܐ ܥܒܕܠܘܟ ܠܢ ܚܕ موقع ܦܠܚܘܚ ܐܠܗ. ܦܡܬܘܚܡܠܢ إنه ܥܒܕܠܢ موقع ܥܡܟܒܬ. مهتم ܝܗܘܐ ܓܘ ܕنشاطات ܕܥܢܟܒܐ ܘܙܝܕܢ ܓܘ ܕܥܠܝܡ̈ܐ. ܟܕ ܐܦ ܫܡܐ ܕܥܡܟܒܬ. ܫܡܐ ܥܬܝܩܐ ܕܥܢܟܒܐ. تمام. ܟܕ ܥܒܕܠܢ موقع، رغبة ܕܝܝ ܒܘܫ ܙܝܕ ܠܗ ܓܘ ܕإعلام ܘܒܘܫ ܦܠܚ ܠܢ. طبعا ܒܗܝ فترة ܝܘܪܚ ܗܘܐ ܓܘ دورات تدريبية إعلامية، ܚܕ دورة ܗܡ ܐܝܬ ܟܡ ܥܒܕ ܗܘܐ ܠܢ ܬܚܪܢ ܓܘ ܕمركز أكاديمي ܝܗܘܐ. ܝܥܢܝ ܡܢ كبيرة ܐܚܘܢܘ̈ܬܐ ܡܢ ܗܡܢܬ ܠܢ ܕܟܪܐ؟ ܡܐ ܫܬܐ ܗܘܐ؟ ܐܢܐ ܓܠܝܟ ܬܚܪܢ، ܒܣ ܥܒܝܪܐ ܝܢ دورات كبيرة. مثلا ܚܕ نقلة ܥܒܕ ܗܘܐ ܠܗ ܪܒܝ، ܐܝܬ ܚܫܒܘܢܝ ܟܡ ܥܒܕ ܗܘܐ ܠܗ ܓܘ 2013 ܚܫܒܢ. ܚܕ دورة ܐܚܪܢܐ، ܪܒܝ ܫܡܥܘܢ ܡܬܝ، ܗܘ ܫܒܝܪܐ ܘܩܝܒܐ. ܘܐܢܝ ܐܡܪܘܟ ܠمنظمات ܕܝܕܢ، أنشطة ܕܝܕܢ. أما منظمات ܐܚܪܢܫ مختصة ܓܘ ܕإعلام، مثلا منظمة انترنيوز، منظمات ܐܚܪܢܐ، ܥܒܝܪܐ ܝܢ ܓܘ ܕܐܝ ܐܡܪܘܟ ܩܡ ܩܪܝܐ أكاديمي، ܝܘܪܚ ܓܘ دورات تدريبية. فܦܠܚ ܠܢ 2012، 2013، 14، ܒܘܬ ܐܘ ܫܘܠܐ. 2016 ܒܪܐ ܠܗ فرصة إنه ܐܢܐ ܝܘܪܢ ܓܘ ܕمعهد، ܟܐ ܐܡܪܝ ܠܗ المعهد التقني الإداري. المعهد التقني الإداري، أربيل. ܐܪܒܝܠ، ܒܥܝܢ ܚܙܢ ܗܕܝܐ ܐܣܘܪܐ علاقة ܕܝܗ بالإعلام. تمام. استمر، كمل، ܦܩܕ. لأنه ܟܝܕܥܬ ܐܢܐ معدلي ܩܨܐ ܝܗܘܐ، دون 60 ܝܗܘܐ، فܠܐ ܒܩܘ ܡܨܬ ܐܙܠܬ كلية. ܬܡܐ ܕܐܟܝ ܕܝܘܬ ܗܕܟܐ شاطر ܓܘ مسرح ܘإعلام، ܒܩܪܝܐ ܠܐ ܝܢ ܗܘܐ. ܐܝ مشكلة، 70، 80 ܒܠܟܐ. فܐܝ مشكلة ܐܝܬ ܗܘܐ ܠܝ المعدل ܥܒܝܪܝ ܓܘܗ. ܐܝ ܫܡܐ المعهد التقني الإداري، تابع جامعة أربيل التقنية، الجامعة حكومية ܝܠܗ ܒܐܪܒܝܠ ܝܠܗ. ܬܪܝ، ܝܥܢܝ ܡܢ ܬܪܝ ܐܕܝܐ ܝܠܗ قسم، تقني الإداري وتقني الهندسي. تقني الإداري ܐܝܬ ܗܘܐ بأقسام محاسبة، إدارة أعمال، إدارة مكاتب، إعلام، ترجمة. وهندسي ܐܝܬ ܗܘܐ ܠܗ مثلا مدني، كهربائي ܘܐܢܝ ܡܢܕܝܢ̈ܐ. فܟܕ ܥܒܝܪܝ ܐܠܗ ܕܐܝܐ، ܒ2016 ܒܗܘ وقت، ܩܪܚ ܗܘܐ مواد صحافة ܘܩܪܚ ܗܘܐ راديو والإذاعة والتلفزيون. ܟܠ مواد ܩܪܚ ܗܘܐ ܠܗ قسم الإعلام ܐܡܪܝ ܗܘܐ ܠܗ. ܐܝܬܠܢ كبيرة ܐܚܘܢܘ̈ܬܐ ܐܚܪ̈ܢܐ ܡܢ ܥܢܟܒܐ ܚܠܝܨܐ ܠܗܘܢ ܒܗܝ معهد. ܚܪܬܐ ܒ2015 ܦܘܟܪ ܗܘܐ ܠܗ إنه جامعة إنه ܦܬܚܐ أقسام كليات، إعلام، إدارة أعمال وغير أقسام، ܦܬܚܐ بكلية. ܦܐ ܟܘܬ ܚܠܨ ܠܢ مباشرة، ܝܥܢܝ، ܡܢ ܕمعهد ܚܝܠܐ ܬܪܝ ܫܢ̈ܐ دبلوم، ܫܩܠ ܠܝ مقعد صحفي، ܚܡܫܐ ܚܒܪ̈ܘܬܝ ܝܘܚ ܗܪ ܡܢ معهد، ܫܩܠ ܠܢ مقعد صحفي، لأنه أنا ܟܠ ܫܢܬܐ ܟܐ ܝܠܗ مقاعد صحفية، المستوى كلية والمستوى معهد. ܫܩܠ ܠܝ مقعد صحفي ܘܥܒܪܝ ܓܘ كلية التقنية الإدارية، قسم تقنية الإعلام. دروس ܕܝܢ ܐܝܘܐ المعهد، ܝܥܢܝ، ܩܪܚ ܗܘܐ ܠكتابة الخبر والصحافة الاستقصائية ܘܐܢ أغلب ܡܢܕܝ ܩܪܚ ܗܘܐ التقنيات، مثلا تقنيات التصوير، المونتاج، ال design، ܝܥܢܝ ܐܢ مسائل. الجانب الفني. ܐܝ. ܦܐ خلال ܐܢ ܐܫܬܐ ܫܢ̈ܐ ܩܪܝܐ بدبلوم بكالوريوس كبيرة، ܝܥܢܝ، ܟܡ ܦܝܕܝ ܠܝ ܓܘ حياتي ܦܠܚܐ ܒإعلام. ܫܪܪܐ ܝܠܗ ܕܪܫܬܐ أكاديميܬܐ ܪܒܐ ܝܣܢܕܐ ܩܡ 4 ܫܢ̈ܐ بكالوريوس ܘܬܪܝ ܫܢ̈ܐ دبلوم، ܝܥܢܝ. ܪܒܐ ܨܦܝܝ. ܠܐ ܝܘܬ ܬܚܡܘܢܐ ܐܙܠܬ ܩܨܐ ܐܚܪܢܐ ܠܩܕܡܐ، ماستر، ما ماستر degree؟ ܒܗܘܐ ܠܝ إن شاء الله ماجستير ܘܟܠ دكتوراه، لأنه ܚܫܒܢ إنه ܥܡܐ ܕܝܢ ܟܐ ܒܥܐ ܠܢ ܒܐܝ مجال ܗܘܐ ܠܢ. ܠܐ ܚܫܒܘܢܝ ܓܘ ܕܥܢܟܒܐ يمكن ܬܪܝ ܬܠܬܐ ܬܢܫܘܩܐ ܚܠܝܨܐ ܝܠܗ إعلام. ܒܣ، ܐܝ. ܦܐ مهم ܝܠܗ ܗܘܐ ܠܢ كوادر ܓܘ ܕإعلام، ܗܘܝ أكاديمي، ܠܐ ܒܣ ܝܥܢܝ ܗܡ ܦܠܚܝ. ܣܒܪܢ ܝܠܗ ܟܠ ܡܢܬܝܬܐ ܐܢ ܬܡܡܬ ܠܗ ܐܗܐ ܡܙܠܬܐ أكاديميܬܐ ܕܝܘܟ ܪܒܐ ܛܒܬܐ ܒܗܘܝܐ. إن شاء الله. ܪܒܐ ܨܦܝܝ ܡܝܩܪܐ ܗܕܝܪ، ܗܕܝܐ ܓܘ ܓܒܐ ܕܝܘܕܥܐ ܡܘܚܟܐ ܠܘܟ ܒܗܣ الجانب الأكاديمي. ܗܕܝܐ ܐܢܐ ܒܥܝܢ ܐܬܢ الجانب العملي. ܠܐ، ܐܢܐ ܕܝܢ ܒܩܪܢ ܚܕܪܐ ܚܕ ܒܘܩܪܐ. ܐܝ ܓܘ ܡܘܪ ܟܒܬ ܐܡܪܬ ܐܬܝ. ܬܚܪܢ ܬܠܬܐ ܡܫܪܝܬܐ، محطات، ܝܢ ܬܠܬܐ ܡܨܥ̈ܐ ܝܘܕܥܝ̈ܐ، وسائل إعلامية. راديو ܥܢܟܒܐ، راديو أربيل، تحديدا ܚܕ ܚܘܪܙܐ ܫܡܗ ܗܘܐ ܩܠܐ ܕܥܠܝܡ̈ܐ، ܘܫܘܦܐ ܕعلى الإنترنت موقع ܕܩܡ ܐܡܪܬ ܥܡܟܒܐ. ܚܟܝܬܢ ܟܠ محطة ܡܢ ܕܐܢܝ ܝܢ ܩܕܡ ܡܢܗ ܐܝܬ ܚܕ ܡܢܕܝ ܒܥܝܬ ܐܡܪܬ؟ 2013، ܕܘܙ ܝܠܗ ܗܡܙܡܬܘܟ، ܝܥܢܝ 2013 ܦܠܚ ܠܝ ܡܢ ܕراديو ܥܢܟܒܐ. ܒܚܪ ܗܝܓܗ ܡܘܬܒ ܠܢ مجلة صوت الشباب، ܝܥܢܝ ܚܕ ܫܠܡܐ ܘܐܝܩܪܐ ܘܟܡܪܘܟ ܪܒܝ سعيد شامايا. ܐܢܐ ܘܚܕ مجموعة ܓܘܢ ܩܙܠ ܠܢ ܓܒܐ، ܐܡܝܪܢ إنه ܐܝܬܠܘܟ مركز جلجامش للثقافة، فحسب ܟܘܕ ܥܒܕܘܟ ܚܕ مجلة ܘܦܠܚܘܟ. ܦܐ ܐܘܢ مساعد ܗܘܐ ܠܢ ܓܘ طبعة ܕمجلة. ܗܕܝܐ ܕܒܩܚ ܠܗ ܚܕ ܒܚܕ ܩܬ ܗܘܝܐ ܓܠܝܬܐ ܩܐ راديو ܥܢܟܒܐ. راديو ܥܢܟܒܐ ܝܗܘܐ ܓܘ ܒܝܬ ܨܡܚܐ ܕܥܢܟܒܐ. ܥܠܝܡ̈ܐ ܕܥܢܟܒܐ، نادي شباب ܥܢܟܒܐ. ܒܬܪ ܗܕܟ، ܒܬܪ أثناء ܕبراديو ܝܘܚ ܗܘܐ، ܟܠ ܝܪܚܐ ܐܝܬ ܗܘܐ ܠܢ ܚܕ عدد، إصدار ܥܒܕܚ ܗܘܐ ܐܝ مجلة ܕܝܢ. مركز جلجامش، ܩܢܛܪܘܢ جلجامش، ܡܪܕܘܬܐ. ܫܡܗ صوت الشباب ܝܗܘܐ، مجلة. ܩܠܐ ܕܥܠܝܡ̈ܐ. ܘ2017، ܐܡܪܘܟ 2016 ܗܠ 18، ܚܕ انقطاع ܒܪܐ ܠܝ ܡܢ راديو ܥܢܟܒܐ. 2018 تحديدا، خلال ܐܝ ܫܢܬܐ 2018 ܡܙܕܢ إنه ܦܠܚ ܠܝ ܓܘ ܕقناة كردستان 24، كردستان 24 فضائية. ܦܠܚ ܗܘܐ ܠܝ ܚܕ برنامج documentary ܝܗܘܐ، خاص ܝܗܘܐ ܓܘ ܕعادات وتقاليد ܕܥܡܐ ܕܝܢ. ܐܝܢ ܚܫܒܢ ܒܠܫܢܐ ܩܘܪܕܝܐ ܝܗܘܐ، ܒܣ ܝܥܢܝ ܡܘܚܙܚ ܗܘܐ تراث ܕܝܕܢ، عادات تقاليد السورايي، ܡܬܣ ܡܚܬܦܠܝ، ܡܬܣ، ܝܥܢܝ ܟܘܕ مثلا ܐܝܬ ܗܘܐ ܠܢ ܫܝܪܐ، مثلا ܡܬܣ ܟܙܘܩ ܐܝ ܫܝܪܐ ܕܝܕܢ ܡܬܣ ܝܠܗ ܚܕ برنامج ܚܕ 20 دقيقة ܝܗܘܐ، كبيرة ܪܢܕܐ ܝܗܘܐ، إنه ܥܟܣܚ ܗܘܐ ܠܗ أنشطة ܕܝܕܢ ܘتراث ܕܝܕܢ ܛܠ ܕܐܚܘܢܘ̈ܬܐ ܩܘܪܕܝ̈ܐ ܐܢܝ ܕܦܪܓܢܐ. ܪܒܐ ܨܦܝܝ. ܒܬܪ 2018 ܥܒܕ ܠܝ ܚܕ برنامج ܓܘ ܕراديو أربيل، ܠܐ، ܩܡ ܡܢ ܥܒܕ ܠܝ ܒراديو ܥܢܟܒܐ برنامج، 2019 ܝܗܘܐ. ܡܐ ܝܗܘܐ ܫܡܗ؟ ܓܘ ܕراديو ܥܢܟܒܐ، ساعة شبابية، ܦܠܚ ܠܢ ܚܕ ܕܝܗ ܐܝܬ ܗܘܐ ܠܢ، ܘܚܕ برنامج ܐܚܪܢܐ ܥܒܕ ܠܢ ܥܢܟܒܐ Talk. ܐܢܝ ܬܪܝ برنامج ܐܢܐ زميلة ܕܝܕܝ كلارا جودت ܦܠܚ ܗܘܐ ܠܗ. ܒܪܐ ܠܗ أحداث ܕكورونا، ܟܠܐ ܠܗ كبيرة، ܝܥܢܝ برامج ܒراديو. ܦܐ ܦܠܚ ܠܝ ܓܘ ܕراديو أربيل ܬܐ ܝܪ̈ܚܐ ܡܩܘܕܡ ܠܝ ܚܕ ܚܘܪܙܐ ܫܡܗ ܩܠܐ ܕܥܠܝܡ̈ܐ، ܚܕ محطة تجربة ܗܡ. ܘܡܢ 2015 ܘܗܠ ܕܐܗܐ حاليا ܐܢܐ ܠܐ ܟܐ ܦܠܚܢ ܓܘ ܕܫܝ مؤسسات إعلامية، ܒܣ ܐܝܬܝ ܐܢܐ حاليا ܓܘ ܕموقع ܥܡܟܒܐ، ܐܢܐ مدير ܕܝܕܗ ܝܘܢ، ܘܡܢ ܚܕܟܡܐ ܓܘܢܩ̈ܐ بإمكانيات المتاحة ܕܝܕܢ، التطوعية أغلبها، ܐܝܒܢ ܝܥܢܝ ܟܘܕܚ نشاطات ܕܥܡܐ ܕܝܢ، ܐܝܒܢ ܡܛܦܚ ܠܗܘܢ ܛܠ ܕܐܢܝ ܐܚܘܢܘ̈ܬܢ ܘܚܙܡܢ̈ܢ ܓܘ ܕخارج. ܪܒܐ ܨܦܝܝ. ܗܕܝܐ ܐܝܬܢ ܚܕ ܫܘܐܠܐ ܗܕܪܐ ܝܠܗ ܓܢܗ ܒܓܢܗ، ܝܥܢܝ ܐܡܪܚ ܠܗ ܒܥܪܒܝܐ يطرح نفسه. ܓܘ ܕܐܢܝ ܚܘܦܛ̈ܐ ܟܠܗ، في كل هذه النشاطات، ܓܘ ܕܐܝܐ ܡܙܠܬܐ، مسيرة، ܓܘ ܕܐܘܐ مشوار ܟܠܗ، ܐܢ ܓܘ ܡܡܬܠܬܐ ܒܝܡܝܬܐ، تمثيل المسرحي، ܝܢ ܓܘ ܚܩܠܐ ܕܝܘܕܥܐ، تقنيات وعمل إعلامي. ܐܝܟܐ ܝܗܘܐ ܫܘܦܐ ܕܠܫܢܢ ܝܡܝܐ ܣܘܪܝܝܐ ܓܒܐ ܕܗܕܝܪ ܟܘܢܕܐ؟ ܝܕܥܬ ܣܘܪܬ ܩܪܝܬܐ ܘܟܬܒܬܐ؟ ܣܘܪܬ ܝܕܥܢ ܟܬܒܐ. ܘܗܡܙܡܬܐ، ܩܪܝܬܐ، ܝܥܢܝ ܟܬܒܐ ܩܪܝܬܐ، ܝܥܢܝ ܟܬܒܐ ܩܪܝܐ ܪܢܕܝܢ وسطين ܐܡܪܢܘܟ. حتى ܡܦܠܘܚܐ ܕܬܢܝܬܐ ܕܝܕܢ ܪܢܕܝܢ، ܒܣ ܝܕܥܬ ܐܚܢܝ ܠܐܢ اختلاطا ܓܘ ܕحياتنا يومية ܘܦܠܚܢ وعدم ممارسة ܐܡܪܘܟ، ܕܪܘܚ ܓܘ ܕܬܢܝܬܢ عربي، ܚܕܟܐ كردي، ܚܕܟܐ ܐܢܝܐ. فܐܝ ܡܢܕܝ ܝܠܗ، بينما ܐܝܬ ܗܘܐ ܠܢ ܐܝ ܚܘܪܙܐ ܕܡܝܪܝ ܛܠܘܟ ܓܘ ܦܪܣܩܠܐ ܕܥܢܟܒܐ، ܝܥܢܝ ܥܒܕܚ ܗܘܐ تحضير ܛܠܗ، فܚܕ نسبة ܐܡܪܘܟ 75% ܡܢ ܕܚܘܪܙܐ ܕܝܕܢ ܬܢܝܬܐ ܕܡܦܠܚܚ ܗܘܐ ܠܗܘܢ ܓܘ ܕܐܝ ܚܘܪܙܐ، ܠܫܢܐ ܨܦܝܐ ܕܝܕܢ ܣܘܪܬ ܝܗܘܐ، ܝܥܢܝ ܠܐ مستعملܚ ܗܘܐ، ܠܐ ܐܡܪܚ ܗܘܐ استعمال، ܐܡܪܚ ܗܘܐ ܡܦܠܚܚ ܒܫܝܢܐ، ܐܝܩܪܐ، ܝܥܢܝ دائما ܡܚܕܪܚ ܗܘܐ ܚܕܟܐ ܐܢܐ ܬܢܝܬܐ ܕܡܦܠܚܚ ܠܗܘܢ ܓܘ ܕܐܝ ܚܘܪܙܐ ܕܝܕܢ. ܪܒܐ ܨܦܝܝ. ܐܢܐ ܠܐܢܢܩܝܘܬܐ ܒܣ ܓܘ ܕܒܝܡܐ، ܝܥܢܝ ܟܐ ܥܒܕܚ تقييد ܓܘ ܕܣܘܪܬ كبيرة، لأنه ܟܐ ܗܘܐ نص مترجم ܛܠܢ، فܐܚܢܝ ܩܪܚ حفظ ܠܕܐܝ نص المترجم. ܠܐ ܟܐ ܡܦܠܚܚ مثلا كلمات عربية، ܠܐ، ܟܐ ܡܦܠܚܚ ܐܕܝܐ. مثلا ܠܐ ܟܐ ܐܡܪܚ دكتور، طبيب، ܟܐ ܐܡܪܚ ܐܣܝܐ، ܡܠܦܢܐ، ܓܘ ܕ، ܝܥܢܝ ܒܝܡܐ. ܐܢܐ ܩܐ ܒܘܬ ܗܕܟܐ ܘܩܐ ܐܢܢܩܝܘܬܐ ܕܠܫܢܢ ܝܡܝܐ، ܘܩܐ ܡܠܒܘܬܐ، ܩܐ تشجيع ܐܠܗ ܕܝ ܐܦ ܩܐ ܥܠܝܡ̈ܐ ܕܝܠܗ ܒܚܙܝܐ ܠܗ ܗܘܐ ܚܘܪܙܐ، ܟܠܐ ܠܝ ܟܣ ܕܐܘܐ ܢܘܩܙܐ ܘܟܣ ܕܐܘܐ ܒܘܩܪܐ. ܘܒܥܝܢ ܒܩܪܢ ܚܕ ܡܢܕܝ ܐܚܪܢܐ، ܐܝܢܐ ܐܝܬ ܠܝ ܣܒܪܐ ܐܡܠ ܠܐ ܗܘܐ محرج ܛܠܘܟ. ܠܐ، ܠܐ. ܐܢ ܚܙܐ ܠܘܟ ܝܠܗ محرج، ܩܛܥܚ ܠܗ ܓܘ مونتاج، ܠܐ ܝܠܗ مشكلة، ܠܐ ܩܛܥܚ ܠܗ شباب. ܐܝܓܗ ܕܐܬܐ ܠܘܟ نص مسرحي، ܩܕ حفظت ܘܥܒܕܬ ܚܕ مسرحية ܒܣܘܪܬ ܝܗܘܐ ܘܠܐ ܓܪܫܘܢܝ؟ ܓܪܫܘܢܝ. لأنه صعب ܗܘܐ ܛܠܢ سرياني. ܚܙܝ، ܕܐܟܝ ܟܐ ܐܡܪܢܘܟ، يعني مو بس أنا، يعني كلن نفس الشيء. ܘܗܐ ܐܝܬܢ مرات، يعني حتى ܒܓܪܫܘܢܝ، ܟܐ ܗܘܐ ܠܢ ܥܣܩܘܬܐ، مثلا ܐܚܢܝ، ܐܢܐ ܡܢ ܥܢܟܒܐ ܝܘܢ، ܐܝܬ ܗܘܐ ܚܕ ممثل ܐܢܫܐ ܫܩܠܒܐ، لهجات، لهجات ܕܝܢܐ، ܚܕ ܡܢ ܒܓܕܝܕܐ ܝܠܗ. ܟܘܕ ܩܪܐ ܠܗ إنه ܕܟܬܝܒܐ ܒܓܪܫܘܢܝ ܒܠܥܙܐ ܕܥܢܟܒܐ، ܒܣ ܨܦܝܐ ܚܢܟܐ. ܐܕ ܒܓܕܝܕܐ ܐܘ ܐܝ ܕܘܟܬܐ ܐܚܪܢܐ ܕܐܠܩܘܫ كبيرة صعب. ܐܝܡܢ ܕܪܒܝ ܣܥܝܕ ܫܡܝܐ ܟܬܒܐ، مترجم ܗܘܐ ܠنص ܐܘ ܟܬܒܐ ܚܕ نص ܐܘܢ ܒܣܘܪܬ ܨܦܝܐ ܒܐܠܩܘܫ، كبيرة ܬܢܝܬܐ، ܠܐ ܝܘܚ ܗܘܐ، ܠܐ ܟܝܕܥܚ ܗܘܐ ܠܗ، ܝܥܢܝ ܩܡ ܕܐܟܝ ܠܐ ܝܘܚ ܗܘܐ ܫܡܝܥܗ. فمن خلال ܐܕܝܐ ܝܠܦ ܠܢ ܚܢܟܐ ܠܥܙܐ ܕܒܓܕܝܕܐ، ܠܥܙܐ ܕܐܠܩܘܫ، ܠܥܙܐ ܠܫܢܐ ܐܚܪܢܐ. ܐܢܐ ܠܥܙܐ ܟܠܗ ܝܠܗ ܡܥܬܪܬܐ ܝܠܗ، ܠܥܙܐ ܕܡܬܘܬܐ ܐܚܪܢܐ، نعم. ܘܡܛܘ ܡܐ ܫܦܝܪ ܐܚܢܢ نتعامل ܡܢ ܠܫܢܐ ܒܓܢܗ، ܐܝܢܐ ܐܝܓܗ ܕܗܘܝܐ ܣܢܝܩܘܬܐ حاجة، ܝܥܢܝ ܓܪܫܘܢܝ ܠܐ ܝܠܗ ܪܒܐ مرحب ܒܓܘܗ، ܒܣ ܐܝܓܗ ܕܗܘܝܐ ضرورة، ܗܠ ܕܡܨܚ ܡܛܚ ܠܕܗܘ ܝܘܡܐ ܠܕܗܘ ܫܘܝܐ مستوى ܒܣܘܪܬ، ܪܒܝ ܫܠܝܡܘܢ، ܒܝܡܐ ܘإعلام ܪܒܐ مهم ܝܠܗ إنه تركيز ܗܘܐ ܠܠܫܢܐ ܣܘܪܝܝܐ ܕܝܢ. لأنه مباشر يخاطب جمهور، ܒܣ ܟܝܕܥܬ ܐܝ ثقافات ܕܓܘܪܐ ܘܐܝ ܠܫܢ̈ܐ ܘܐܢܝ مدارس ܕܓܘܪܝ ܓܘ ܕܥܡܐ ܕܝܢ إنه ܫܒܝܩ ܠܗ إنه كبيرة ܪܒܐ اهتمام ܐܢܫ̈ܐ ܠܐ ܗܘܝ ܒܕ ܐܝ ܠܫܢܐ. ܝܥܢܝ ܚܙܬ إنه أجيال ܕعمري، ܝܥܢܝ إنه حتى ܓܬܐ ܡܦܠܚܬ ܬܢܝܬܐ ܣܘܪܬ ܓܘ ܕܘܟܬܐ، ܟܐ ܐܡܪܝ، ܦܝܫ ܐܝ ܣܘܪܬ كبيرة يمكن ܠܐ ܟܐ فاهم ܐܠܘܟ ܓܘ ܕܝܗ. فتارخ ܓܘ ܕإذاعة، ܡܦܠܚܚ ܗܘܐ ܬܢܝܬܐ ܣܘܪܬ ܘمراد جديدة عربي ܐܡܪܚ ܗܘܐ ܠܗ ܬܐ ܐܢܫ̈ܐ. فܟܝܕܥܬ ܝܥܢܝ حقيقة ܐܝ ܠܫܢܐ لازم اهتمام ܒܘܫ كبير ܗܘܐ. ܠܐ ܒܣ ܐܚܢܝ، اهتمام ܓܘ ܕܡܕܪܫܐ، ܓܘ ܕثقافة سريانية، ܓܘ ܕܐܢܝ جهات ܕܟܐ ܦܠܚܝ ܠܕܐܝ ܫܘܠܐ. ܝܥܢܝ. ܪܒܐ ܕܘܣ، ܪܒܐ ܫܪܪܐ ܝܠܗ. ܗܪ ܗܕܟ ܐܦ ܐܢܐ ܦܪܨܘܦܐܝܬ، ܡܝܩܪܘܬܘܟ ܒܐܡܪܐ ܝܘܬ ܚܙܝܬ ܚܕܟܡܐ ܚܠܩܝܬ̈ܐ ܡܢ ܕܐܗܐ ܚܘܪܙܐ، ܐܝ ܥܒܕܢ ܐܡܪܚ ܠܗ ܒعربي استغلال فرصة، إنه ܫܒܘܩ ܡܢ ܡܠܘܐܐ ܕܝܢ ܕܪܫܐ ܠܗ ܡܢ ܐܪ̈ܚܐ، ܡܦܠܚܢ ܚܕܟܡܐ ܚܒܪ̈ܢܐ ܒܣܘܪܬ ܘܝܗܒܢ ܣܘܟܠܐ ܕܝܗ ܒعربي، ܣܘܟܠܐ معنى ܗܕܟܐ ܕܐܟܝ ܕܐܡܝܪܝ ܕܐܗܢ، ܩܕ ܗܘܝܐ ܦܪܣܬ ܐܦ ܩܐ ܡܠܦܬܐ ܕܠܫܢܐ ܩܐ ܚܙܝܢ̈ܐ. ܪܒܐ ܨܦܝܝ. ܡܝܩܪܐ ܗܕܝܪ ܟܘܢܕܐ، ܡܡܬܠܢܐ ܒܝܡܝܐ ܘܡܚܦܛܢܐ ܝܘܕܥܝܐ. ܥܡܢ ܣܘܪܝܐ ܓܘ ܕܐܢܝ ܐܬܪ̈ܘܬܐ ܕܡܕܢܚܐ ܘܦܪܝܫܐܝܬ ܓܘ ܐܬܪܐ ܒܪܝܟܐ ܕܒܝܬ ܢܗܪܝܢ ܕܥܝܪܩ، ܓܘ ܕܐܢܝ 60، 70، 80 ܗܠ 100 ܫܢ̈ܐ ܐܚܪ̈ܝܐ، ܥܒܝܪܐ ܝܠܗ ܒܪܒܐ ܥܣܩܘܬܐ، ܫܓܘܫܝܐ، اضطرابات ܫܝܢܝ̈ܐ، أمنية، ܣܝܣܝ̈ܐ، ܝܥܢܝ سياسية. ܩܐ ܒܘܬ ܗܕܟܐ ܐܝܟܢܘܬܐ ܠܐ ܝܠܗ ܗܘܝܐ ܪܒܐ ܒܣܝܡܐ، ܘܚܕ ܒܬܪ ܗܕܟ ܗܘܝܐ ܝܠܗ ܗܘ ܡܠܘܐܐ ܕهجرة. ܗܪ ܗܕܟ ܐܦ ܝܘܕܥܐ ܕܝܢ ܐܬܝܐ ܝܠܗ ܚܕܟܡܐ ܡܫܩܠܐ مراحل ܝܗܘܐ ܨܦܝܝ، ܘܚܕܟܡܐ ܡܢ ܕܐܢܝ مراحل ܝܗܘܐ ܒܐܢܝ ܫܢ̈ܐ ܐܚܪ̈ܝܐ، ܝܥܢܝ ܐܝܬ ܗܘܐ ܠܢ ܐܬܝܪ̈ܝܬܐ، ܐܝܬ ܗܘܐ ܠܢ ܡܓܠܐ ܘܐܝܬ ܗܘܐ ܠܢ ܣܦܪܙܒܢܐ. ܒܬܪ ܗܕܟ ܐܬܝܬܐ ܝܠܗ ܕܐ ܥܕܢܐ ܕܐܝܩܘܬܐ ܒܐܢܝ ܫܢ̈ܐ ܐܚܪ̈ܝܐ، ܦܪܝܫܐܝܬ 2014، ܚܕܟܡܐ ܡܢܗ ܟܠܝܐ ܝܠܗ، ܪܒܐ ܡܢܗ ܗܘܝܐ ܝܠܗ بطيء في الإصدار. ܝܥܢܝ ܐܝܐ ܓܘܢܐܝܬ، ܡܐ ܝܠܗ تقييم ܕܝܘܟ ܠواقع ܕܝܘܕܥܐ ܕܥܡܢ ܐܕܝܘܡ ܝܘܡܐ، بحسب الإمكانيات الموجودة، ܘܡܐ ܣܢܝܩܐ ܝܠܗ ܩܕ ܡܛܐ، ܝܥܢܝ ܪܝܡ ܠܫܘܝܐ ܕܐܢܝ ܣܘܝܦ̈ܐ، تحديات، ܕܒܚܙܝܐ ܝܘܬ ܕܝܠܗ ܩܡ ܥܡܢ ܒܟܠ ܫܡܢ̈ܐ ܚܩܝܪ̈ܐ ܠܐܟܐ ܓܘ ܐܬܪܐ؟ ܐܚܢܝ ܒܐܡܪܘܟ إنه، الحمد لله إنه ܒܪܐ ܠܗ social media، ܐܝ ܚܕ ܗܝܪܬܐ ܝܗܘܐ ܛܠܢ إنه ܥܒܕܚ حفاظ، تعويض ܐܢܝ مجلات وجرايد وقنوات ܕܐܝܬ ܗܘܐ، لأنه ܟܠܐ ܠܗ دعم ܕܝܗ ܦܠܚܘܟ ܓܘ ܕܐܝ ܡܢܕܝ. ܘܐܠܐ ܚܫܒܢ ܗܘܐ ܐܢܐ إنه كبيرة قضايا شعب ܕܝܢ أصلا ܦܐܝ ܗܘܐ ܣܘܟܪܐ، لأنه ܟܝ وسائل إعلامية ܠܐ ܟܐ ܗܘܐ تداول ܐܘ ܡܐ ܩܕ ܐܝܒܢ ܐܚܢܝ ܦܠܚܘܟ، ܐܡܪܘܟ عفوا، ܦܠܚܝ ܩܘܪܕܝܐ ܘܥܪܒܝܐ وحتى ܐܬܪ̈ܘܬܐ ܕدول ܫܒܒܢ، ܠܐ ܟܐ ܡܛܦܝ ܠܗ قضية ܕܝܕܢ ܕܐܟܝ ܕܐܚܢܝ ܟܐ، ܝܥܢܝ، ܡܛܦܘܚ ܠܗ، لأنه ܐܚܢܝ ܕܟܐ ܥܝܫܘܚ ܐܝ واقع. ܦܐ إعلام ܕܝܢ ܟܐ ܒܥܐ ܠܗ كبيرة. ܕܐܟܝ ܕܐܡܝܪܝ ܒܝܡܐ ܟܐ ܒܥܐ ܠܗ كبيرة، ܐܢܫ̈ܐ ܕܝܕܢ، ܐܢܝ ܕܟܐ ܦܠܚܝ ܓܘ ܕܦܪܐ ܘܐܝܬ ܠܗܘܢ business، توجه ܥܒܕܝ ܕܐ كبيرة دول، وحتى ܐܬܪܐ ܕܝܕܢ ܒܚܣ ܟܠܗ ܐܢܝ تجار أو سياسيين، ܟܠ ܚܕ ܐܝܬ قناة ܕܓܢܗ. ܦܐ ܐܚܢܝ ܣܘܪ̈ܝܐ لازم ܦܠܚܝ ܕܐܝ ܡܢܕܝ، ܥܒܕܝ استثمار ܓܘ ܕܦܪܐ ܕܝܕܗ، ܡܬܒܝ قنوات، مؤسسات إعلامية، ܗܡ ܪܒܚܝ ܓܘܗ، ܐܢ ܝܕܥܝ ܦܠܚܝ ܓܘܗ. ܘܐܠܐ ܦܝܫܘܚ ܗܪ ܗܕܟ مستوى محلي، ܝܥܢܝ ܦܠܘܚ أكثر شي منصة الفيسبوك أو تويتر أو website. مثلا حادثة ܐܝ ܚܪܝܬܐ، ܝܥܢܝ ܚܕ فاجعة أليمة ܗܘܐ شعب ܟܡ ܚܙܐ ܠܗ ܓܘ ܕܒܓܕܝܕܐ. ܐܢ ܗܘܐ ܗܘܐ ܠܢ قنوات ضخمة، متابعين ضخم، ܚܫܒܢ ܒܘܫ ܒܫܩܠܐ ܗܘܐ ܒܫܘܦܐ، ܒܘܫ ܦܪܐ ܗܘܐ تعاطف، ܒܘܫ ܦܪܐ ܗܘܐ تدخلات من خارج القضية ܕܝܠܢ. لأنه ܐܚܢܝ أغلب شي ال social media، ܟܠ social media ܡܢܝܐ ܠܘܟ 20,000، 30,000 متابع ܘܩܦܐ ܠܘܟ. ܦܐ ܐܢܝ ܥܣܩܘܬܐ ܝܠܗ ܠܐ ܟܐ ܡܛܦܘܚ قضايا ܕܝܕܢ ܠܥܠܡܐ ܒخارج. ܝܥܢܝ ܒܥܝܐ ܠܢ ܫܘܠܐ ܪܒܐ، ܪܒܐ ܒܥܝܐ ܠܢ. ܕܐܟܝ ܕܐܡܝܪܝ ܐܚܢܝ، ܐܢ ܓܒ̈ܐ ܕܝܢ ܐܘ سياسيين ܐܢ ܗܘܐ ܠܗܘܢ إمكانيات. ܐܘ ܫܘܬܐܣ̈ܐ ܐܚܪ̈ܢܐ ܓܘܢܝ̈ܐ، ܝܥܢܝ ܦܝܢܐ ܠܢ ܛܟܣܝ ܗܕܐ ܠܟܠ ܫܢ̈ܐ ܒܢܝܐ، وحتى على مستوى أشخاص ܕܝ ܦܪܐ ܐܝܒܗ ܡܬܒܝ قنوات واستثمار، ܥܒܕܝ ܓܘ ܕإعلام، لأنه ܚܕ من استثمار ناجح ܝܠܗ قناة ܗܘܐ ܠܘܟ. ܪܒܐ ܨܦܝܝ، ܗܕܝܐ ܩܕܡ ܕܚܬܡܚ ܡܛܝܚ ܠدقيقة قليلة ܕܐܗܐ ܚܘܪܙܐ، ܝܗܘܐ ܪܒܐ ܒܣܝܡܐ. ܡܝܩܪܘܬܘܟ، ܝܥܢܝ ܐܝܟ ܥܒܘܕܐ ܓܘ ܝܕܥܐ ܡܘܕܝ ܝܠܗ ܡܛܝܡܢܬܘܟ، تقييم ܕܝܘܟ ܩܐ ܕܐܝܐ تجربة ܕܝܢ ܕܥܝܪܩܝܬܐ ܣܘܪܝܝܬܐ ܕܒܢܝܬܐ ܬܠܬ ܫܢ̈ܐ ܐܚܪ̈ܝܐ؟ ܐܢܐ ܩܕܡ ܚܘܪܙܐ ܦܪܝܫܬܐ ܝܠܗ ܩܐ ܥܡܢ ܘܗܪ ܕܗܝ ܥܕܢܐ ܝܠܗ ܪܘܫܡܝܬܐ ܕܚܘܟܡܐ، ܝܥܢܝ. ܩܕܡ ܒܕܐ ܗܘܐ ܚܘܪܙܐ، ܬܘܠܢ ܐܚܢܝ ܚܟܐ ܠܢ ܟܡܐ ܐܡܪܢܘܟ إنه ܚܕ ܡܢܕܝ ܦܨܚ ܠܝ ܚܙܐ ܠܝ إنه ܐܝ ܓܘ ܕܐܢܝ ܐܪ̈ܚܐ ܕܝܕܘܟ، ܕܡܓܒܐ ܕܚܕܟܡܐ ܐܢܫ̈ܐ، إنه ܐܝܬܠܗ كبيرة خبرة ܦܠܚܬܐ ܕܝܕܗ ܒܟܠ مجال، ܐܢ ܒܝܡܐ، ܐܢ ܕإعلام، ܐܢ رياضة، ܘܗܠ ܗܕܟ ܟܐ ܝܘܬ ܚܕ فرصة ܩܐ ܓܘܢܩ̈ܐ ܕܝܢ. ܘمهم ܝܠܗ إنه ܐܚܢܝ ܐܢܝ حلقياتا إنه ܕܟܐ ܦܝܫܝ ܚܕ أرشيف ܪܢܕܐ ܕأجيال ܒܬܪ ܡܢܢ بوجود اليوتيوب. ܐܝ ܚܕ ܡܢܕܝ مهم ܝܠܗ، ܝܥܢܝ ܩܐ ܕܗܘ ܒܬܪܗ قناة ܕܒܪܐ، قناة ܕܠܐ ܒܪܐ ܠܗ، إنه ܐܝ ܕܟܐ ܦܐܫ مخزون ܓܘ ܕيوتيوب، ܩܐ ܕܗܘ ܒܬܪܗ ܐܝ جيل ܐܚܪܢܐ ܒܚܙܐ إنه ܐܝܬ ܗܘܐ ܚܕ ܐܢܫ̈ܐ ܦܠܚܝ ܗܘܘ ܓܘ ܕأدب وثقافة ورياضة ܘܐܝܬ ܗܘܐ نادي كاد ܘܐܝܬ ܗܘܐ غير ܫܘܦܢ̈ܐ ܘܐܝܬ ܗܘܐ ܐܢ ܡܢܕܝܢ̈ܐ، ܒܣ ܡܓܝܢܘܟܘܢ بالإمكانيات المتاحة البسيطة ܕܝܠܘܟܘܢ، ܕܟܐ ܥܒܕܝܬܘܢ ܐܝ ܚܘܪܙܐ ܘܐܠܗܐ ܝܗܒܠܘܟ ܩܘܐ. ܐܝܐ ܘܠܝܬܐ ܝܠܗ ܘܐܚܢܢ ܓܪܒܚ ܡܛܘܪܢܚ ܩܕ ܡܡܛܚ ܐܓܪܬܐ ܕܥܡܢ، ܐܝܟ ܕܡܣܙܓܘܪܐ متفقين. ܡܝܩܪܐ ܗܕܝܪ ܟܘܢܕܐ، ܣܘܕܐ ܒܣܝܡܐ ܝܗܘܐ ܓܘ ܡܠܘܐܐ ܕܒܝܡܐ، ܘܐܦ ܓܘ ܡܠܘܐܐ ܕܝܘܕܥܐ ܝܗܘܐ ܒܣܝܡܐ، ܒܣܡܐ ܓܢܘܟ. ܗܕܝܐ ܩܕܡ ܕܚܬܡܚ ܐܢ ܡܚܘܒܐ ܚܕ ܡܡܠܠܐ ܐܚܪܝܐ ܐܡܪܬ. ܒܚܘܬܡܐ ܟܐ ܐܡܪܢ ܐܢܬ ܒܣܝܡܐ ܪܒܝ ܫܠܝܡܘܢ، ܝܥܢܝ ܠܕܗܝ ܚܘܪܙܐ ܕܝܕܘܟ، ܘܐܝܬ ܚܕ ܐܢܫܐ ܦܠܝܚܐ ܝܘܬ ܒإعلام، ܘܐܚܢܝ دائما ܟܐ ܡܬܚ ܠܘܟ ܡܬܠܐ ܡܢ ܐܢܝ إعلاميين ܕشعب ܕܝܢ، إنه ܝܠܦܚ ܡܢܘܟܘܢ، ونتأمل إنه تطوير ܥܒܕܚ ܓܢܢ، ܡܛܚ ܫܩܠܚ ܫܘܦܘܟܘܢ. ܘܒܨܦܝܝ ܒܚܝܠܐ ܕܐܠܗܐ. وأكيد ܒجهدܘܟܘܢ ܘتعاون ܕܝܕܘܟܘܢ. ܘܟܐ ܡܢ ܫܠܡܝ ܬܐ ܟܠ ܐܢܝ ܕܚܙܝ ܠܢ ܕܐ ܡܢ ܚܒܪ̈ܘܬܢ، ܐܢܝ ܟܐ ܦܠܚܝ مجال إعلام ܘܐܢܝ ܟܐ ܦܠܚܝ مجال ܒܝܡܐ، ܗܡ ܗܕܟ ܛܠܬ كادر ܕܝܕܘܟ، ܘܐܢܝ ܟܠ ܚܙܝܢ̈ܐ ܕܡܦܪܓܝ ܠܗ ܐܝ حلقتنا ܕܐܕܝܘܡ. ܒܣܝܡܐ ܪܒܐ، ܐܝܬܠܢ ܐܝܩܪܐ ܕܗܘܐ ܠܘܟ ܥܡܢ، ܘܐܦ ܐܚܢܢ ܣܒܪܢ ܝܠܗ ܡܢܬܝܬܐ ܩܐ ܡܝܩܪܘܬܘܟ ܐܢ ܓܘ ܓܒܐ ܕܒܝܡܐ ܘܡܡܬܠܬܐ ܐܢ ܓܘ ܓܒܐ ܕܝܘܕܥܐ، ܩܕ ܡܛܬ ܘܗܘܐ ܠܘܟ ܚܕ ܫܘܦܐ ܪܒܐ ܡܩܪܒܬ ܚܕ ܝܘܬܪܢܐ ܩܐ ܥܡܐ ܘܩܐ ܕܐܢܝ ܡܨܥܝ̈ܐ ܕܒܦܠܚܐ ܝܘܬ ܓܘܗ. ܡܝܩܪܐ ܗܕܝܪ ܟܘܢܕܐ، ܡܡܬܠܢܐ ܒܝܡܝܐ ܘܡܚܦܛܢܐ ܘܥܒܘܕܐ ܓܘ ܚܩܠܐ ܕܝܘܕܥܐ، ܪܒܐ ܗܘܬ ܒܣܝܡܐ ܕܗܘܐ ܠܘܟ ܥܡܢ ܓܘ ܕܐܗܐ ܚܠܩܬܐ. ܣܘܕܝ ܣܓܝ. ܚܙܝܢ̈ܐ ܡܝܩܪ̈ܐ، ܐܦ ܐܚܬܘܢ ܗܘܝܬܘܢ ܒܣܝܡ̈ܐ ܕܚܙܐ ܠܘܟܘܢ ܐܗܐ ܚܠܩܬܐ، ܣܒܪܢ ܕܡܡܛܐ ܠܢ ܩܐܠܘܟܘܢ ܚܕ ܡܢܕܝ ܡܪܐ ܝܘܬܪܢܐ. ܗܠ ܚܠܩܝ̈ܬܐ ܐܬܝܢ̈ܐ، ܩܒܠܘܢ ܚܘܒܢ ܘܐܝܩܪܢ، ܦܘܫܘܢ ܒܫܝܢܐ ܘܫܠܡܐ.